Chichi. Tú le das cámara así, ya, hazlo mío. Chichi, ya, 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 Hello, มาได้อ่ะจ้ะอ๋อซามาเว้ยซามาเว้ยบิลเลียก็ลําจ้าเนี่ยโมลีเนี่ยก็สิงสารมีดาซาบ่บาเว้ยตะญาติตะญาติเนี่ยถ่าတော့ยกกับตะมียกกับตะญาติเนี่ยถ่าซะตะญาติเนี่ยถ่าฉิอ๋อซုံးတော့ก้องไก่ตะเนี่ยบิกวยหมอกอันนี้แค่นี้จอมล่ะแอนน่ะไปมาซုံးတော့ก้องไก่ตะไว้เฮ้ยเอ้ยน่ะไม่เอ้ยอ่ะขู่อ่ะอะคู่ตัวอ่ะตุ๊กตะบิลเลียก็ลําจ้าเนี่ยบิลเลียก็ใส่อ่ะอยู่เก ฮัลโหลซาบีเมียเหรอใจดีบิเลียซะบิเลียซะแม่ซะแม่ซะบาเนี่ยเมเมเยบิเลียไต่โกใจเดฮะเชลายลงมาฮะจิบาเฮ็ดตอติติยุยมีกะล่ะบาอะมะเลงงาตะมี้เอตูอ่ะเลยซะซะจอกยังใจดาบิยะตู้ก็ต้าไม่ต้าละไม่จุยอ่าไส้ต้าหิ้นลีเฉ็ดจุยเลยซะซะจอกลีจุยเหรอเลยซะซะจอกตูใจเดซะซะหิ้นใจเดซะซะหิ้นก็เปาะเลยตูใจเดเฉ็ดไปอ่ะเลยอะไรจิอะกูใจล้ําไม่ได้ล่ะซะอะมารุแล้วตึ เนาะညီမတို့อ่ะညီမဘီဘီမောင်ကလည်းဘယ်တော့မှစကားတစ်ခုဆိုလို့ရှင်အဲ့လိုမျိုးဘယ်လိုပြောမလဲဟုတ်မလဲလင်းအမှန်တမ်းပဲပြောလက်တွေ့ပြတာလက်တွေ့ပြတာပြောချင်တာတခုဆိုရင်ကိုတကယ်ဟုတ်တယ်မဟုတ်ဘူးဆိုတော့လက်တွေ့ပြပြီးတော့မှသွားတာဟိုအက်ဒစ်တွေဆက်ပြီးတော့ဗီဒီယိုကလေးရပြီးတော့ကလေးမစားတော့စားရဲချင်အောင်စောင့်ရတာလဲလုံးဝမဟုတ်ဘူးဘာလဲဆိုတော့ဒီဥစ္စာကဘယ်လိုပြောမလဲဆိုလို့ရ
ะเนาะอะเลื่อนเลยอ่ะสุดอ๋อเต็มที่ใจด่ะอันนี้ซาซาโมยมิงลาวะอ่ะแล้วเบบี้โร่ลื่นเนี่ยจะผิดเด้เบบี้โร่เนี่ยดิซาซาจอกปอเนาะซาซาจอกนี่โหเบบี้โร่ด่าช้างมาผิดไปได้ถ้าเบบี้ဆိုလို့ရှင်အခုဒီမှာဘီလီယံစားတာစားဟာစားနေရကြတော့ซาซาจอกကလေးကိုမီးဖုတ်ပြီးတော့มาစီစမ်းပြီးတော့มาတ냐တိလေးညှစ်ထားတာကိုသူခတ်စားနေရပါเนาะအဲ့တော့ซาซาจอกကလေးကိုလည်းကျွန်တော်တို့ကြော်ပြီးတော့มาငွေသီးနဲ့ကြော်စားမယ်ဆိုလို့ရှင်လည်းအရန်စားကောင်းနဲ့ဟင်းတမယ်ဖြစ်ပါတော့ซาซาจอกသူဆက်မယ်ရှူးရှူးစာမေစာမေစာမေမေအနေနဲ့နေအောင်ကြိုက်လာသမီးတဲ့ကြိုက်ကောင်းတယ်တတီလို့အရန်ကောင်းတယ်သူကလေဆက်သားကိုလေ smoke လုပ်ထားတာဖြစ်တဲ့အတွက်ကြောင့်မလို့အာဆက်သား6ကြက်တိုက်ပေါ့နော်ဟုတ်တယ်နော်ညီမလေးနော်ဆက်သား6ကြက်တိုက်ဖြစ်တဲ့အတွက်ကြောင့်မလို့အာစားတဲ့ခါကြာလို့ရှင်လေဒီကြက်တိုက်ထားတဲ့အနတ်ဆိုမှုမွေးလေးပေါ့နော်မှုမွေးလေးပေါ့မှုမွေးလေးဆိုအရန်စားကောင်းတယ်အာလူကြီးတက်ကြီးရောအဖိုးဖားဆိုလို့ရှင်လေဘီလီယံကုစားနေတယ်လူမျိုးစားကြောက်ကိုဖုတ်ပြီးတော့မှရင်းနှီးကြမ်းနဲ့တောက်တယ်မနှံမိုးလေးလို့ရှင်ကျွန်တော်တို့ဒီလိုမျိုးစီထမင်းလေးနဲ့အဲကောင်းကြီးမောင်းလေးနဲ့တွဲစားပြီးတော့မှစားလို့ရတယ်ပေါ့နော်အဲ့တော့ဟိတမယ်ဆိုလို့ရှင်လို့ရှင်လေကျွန်တော်ဟိချက်ပြီးတော့မှဟာလိုမျိုးဆက်သားကြောက်ကိုတုံးပြီးတော့ဆက်သား6ဟင်းလေးကိုလည်းချက်စားလို့ရပါတယ်ရှင်ဒီဟင်းဆိုလို့ရှင်ကျွန်မတမီးလေးဘီလီယံကိုထမင်းလေးနဲ့နေပြီးကျွေးတဲ့ခါမှာလဲတအားကိုကလေးလေးကြိုက်တဲ့ဟင်းတစ်ခွက်ဆိုလဲမမားပါဘူးရှင်။သူကလေပြောမမားတောင်းတနေတယ်လေအဲ့လိုဆက်သားကြီးကလေအမြင့်တန်းတန်းကြီးနဲ့တောင်းတကြီးမဟုတ်ဘူး။ဆက်သားအီအီလေးနဲ့အရန်စားကောင်းတယ်ရှင်။ဒါကျွန်မအမြဲတမ်းဒီကျွန်တော်တို့တမီးသားစလုံးကြိုက်တဲ့တော့ကိုအမြဲတမ်းဟန်နီချိုဒီ page ကနေပြီးတော့ပဲဗီဒီယိုရခိုင်စားလေးရှိရခိုင်ဒေသထွက်တဲ့ဟိုပေါ့နော်ဒီပင်လန်စားအစုံလေးရတဲ့ညီမလေးဟန်နီချိုကနေပြီးတော့မှကျွန်တော်တို့ကလည်းဆက်သားကုံကိုကြိုက်လို့မဆိုင်နဲ့အဲ့လိုမျိုးပေါ့ live လုပ်ဖြစ်သွားတာပါရှင်เนาะဟုတ်ကဲ့အဲ့ကြောင့်ကျွန်မနေပြီးတော့မှာအခုစသားကြောက်ကျွန်မတိုက်တဲ့ကျွန်မရဲ့ပြဿနာတွေကိုလည်းကျွန်မနေပြီးတော့မှာဒါအခုချက်လို့ဘယ်လိုမျိုးရလဲဆိုတော့လေးနဲ့ပြပေးရပါပြီးလို့ရှင်လဲပင်ထောက်ထားတဲ့ honey chow page မှာလဲသွားပြီးတော့မှာအားပေးလို့ရဆက်ကြောင်လေးပြောချင်ပါတယ်အော် live လုပ်တာကြာတယ်ဆိုတော့လေတတိယကလည်းကိုယ်တယ်ကိုဒီတစ်ခေါက်လာပြီးထပ်ပြီးတော့မှာအဲ welcome ပေးပေးရပါเนาะဒီနေရာတော့စားနေပြီအာကျွန်မဘုံမပြောခလေးကိုကျွန်မတို့ကျွန်မခလေးဆိုစကားတော်လုံးစီချဘက်စွာပြောနိုင်သေးတာမဟုတ်ဘူးတနေ့နေဆဲလာပဲရှိသေးတယ်ဒါပေမဲ့ तू อ่ะဟိုးဒီစကားချက်ကိုလေဟုတ်ဟုတ်တယ်ကြက်တင်6ကြက်တင်6တားကဒါဘာနေရောအသားမွေးတယ်ဟုတ်ကဲ့ဟုတ်တယ်တဲလေးဂူဂူရေအသားမွေးတယ်အဲ့ကြောင့်ခလေးကရိုက်ကြိုက်တယ်တဲလေးဇင်ကိုကိုကျေးဇူးပါဟာခုကျေးဇူးအောင်လို့သူ့အောင်လုပ်နေရလောပြီလေတီယောဇင်ကိုနာကြည့်ကျွေးလာတဲ့တီယောကျွေးလာစားပါဦးဩတီတီတို့ကျွေးတယ်တီတို့ကြိုက်တယ်ဆိုရင်အာကြိုက်တယ်ဆိုတာထက်ကိုလေအစားကောင်းတစ်ခုကိုစားလေစားရဆိုလို့ရှိရင်ကိုယ့်ရဲ့ပရိသတ်တွေကာရှာမှာတတိရတဲ့အတွက်အာကျမတို့ဝတ်သားမဲသားသူတမယာတိစားပြီးတော့လို့လုပ်တယ်နော်ဝတ်သားမဲသားမစားတဲ့သူတွေအတွက်ဆိုလို့ရှိရင်တော့စိတ်ဆက်ပေါ့နော်စားလို့အဆင်ပြေတဲ့ item လေးပါချက်စားမလားကြောစားမလားဖုတ်စားမလားကင်စားမလား
อ่าอัศสามล่ะอโชสามล่ะซาโลย่าเนี่ยไอ้ตัวจม้านี่เปล่าจิ้มพี่ป่ะเลยอ่าอเส้นส่วนตะไบตาโอ้9,000เนี่ยมา9,000เนาะ9,000มา9,000มาอเส้นโซลูชั่น26ดอลลาร์จม้าสิมา26ดอลลาร์จ่อ5บ่เนาะเอ่อจ่อ5ล่ะโซลูชั่นบ่ล่ะนี่มาตะไบตา จ่อไปตาโซลูชั่นเนี่ยจม้านักงานจ้าเลยกวนปู่เนาะมาเลเซียสิงคโปร์ไทยยูเอส อ่าญี่ปุ่นซะเลยนักงานตะกาโอ้ปู่ส่งมาเลยจ้ะเลเปอีกดิเนี่ยปู่มาเลยจ่อไปตาโซลูชั่นเนาะดาตะไต้เนี่ยมาตะไต้ตาวตะไต้ชิตาวเลยตาวมาดาจ่อไปตาโซเนาะอะล่ะโอเคอ้ายอ่ะปาซานี่อ่ะโหไม่ก้าวมาเนี่ยคลีเนี่ยลิปู่ไปแล้วกรีนอ่าหัวว่อปู่ไปยาตาคันตะเนี่ยตัวอ่ะไม่ก้าวอึ้ยเท่าดิอ่ามาทะทิจิ้วตั้นชิน อ่ะไปเปล่าอ่ะไม่เอาสอดตะเกเลยก้าวลูกอตากางๆนี่เนี่ยโหจม้าโหเลยอามาขันเลยป่ะเนาะอตากางๆนี่สรอลีเนาะอตากางๆนี่โหซาเสร็จจินเลยวะตาแม่ตาไม่ซาได้ตูดิตัดสรุปชินตะอาสิงนี่แหละอ่าสัตตาบาชินเนาะอะจังมึงเนี่ยหนีไปมาแล้วก็มาไปอ่ะบ่าไม่คุ้นกုံเนาะมันนี่ตาอ๋อไม่ซื้อเอ๊ะๆๆงาจิงาจิไปอยู่งาจิไม่อยากกูอยู่รู้ไม่อยากถ่าดิจิโอไม่จิโอไม่จิโอไม่อ่ะอ่ะไม่อยู่อ่ะ อ๋อจุ๊ดอ่ะเฮ้ยตะมีจุ๊ดอ่ะกုံมั้ยเนาะอ่ะดาลีเนี่ยจม้าอเมเรโหบ่เนาะโจก็ไม่ไปเลยสว่าจม้าอเมเรซ่าโหซ่าได้อตาได้มาปาลุบะมีสรุปชินว่าตาแม่ตาไม่ซ่าได้ด้วยสิทธิ์ตาได้สัตตาอ้าผิวซ่าได้บ่เนาะตัวอตาอเมเอ้าละมึงกုံลิเนเน่อ๋อๆจะซ้นน่ะมึงจะเล่นๆจุ๊ยอะมึงเล่นๆจุ๊ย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 เล่น
อุ้ยไม่เอาข้อมาดิเด็กค่ะถ้าตัวเห็นชัดฮาลีบ่เนาะอ๋อตู้ไม่เอาข้อมาไม่เอาข้อมาไม่เอาข้อมาฟิลิแอร์เราจะมาใจหนึ่งเนาะเราไปดาลีโอ้โหจะชาลีเปียวไปไหมเนาะต้องมีตาหน้าตาเราไม่ดาลีเปียวจะลากะเนาะฟิลิแอร์เราจะมาเนี่ยได้ไหมซาบีไลน์เนี่ยถ่ายมิจ๊ะซาหนึ่งเนาะคุณที่มาดาลีส่วนใหญ่ดาบิฟิลิแอร์ดาซาบีอันนี้เนี่ยตาลีบ่เนาะตัวจ้าเนาะเสร็จแล้วจะพุ่งทาร่าพุ่งทาร่าเลยย่ะเนาะเจ็บแล้วนี่มาเลยอันนี้อ่ะพุ่งทาร่าจะมาสุดตัวของเราตัดเต้ยลีเต้าเลยลีเต้าเสร็จแล้วจะพุ่งกาจ้าเนาะพุ่งปีเต้าสุดลุชินตัดเต้ยลีเต้าเนี่ยมาลีเต้าตัดเต้ยลีเต้าเนี่ยมาลีเต้ามาดาลีอ่ะพุ่งทาร่าบ่เนาะพุ่งปีเต้ามาเป๊ะสิลีเซน่ามาฮอร์รี่ฮาร์ลีสุดลุชินมันเนี่ยเบรกเพื่อนนี่เนี่ยเลยเสร็จแล้วจะเสร็จเนาะจะมาเราดามพุ่งปีเต้ามาจะได้ทาร่าเสร็จแล้วเดี๋ยวมาเอเยนซ่าก้าวมาเนาะเขาเดาเดาเคลียร์เลยเนี่ยเนี่ยเราไม่ถ่ายไปเลยเราโซนเราแค่ซาดีอะเนาะเออดาเลสตาจ้าพกคลีเลยจะมาเอาชิบะยูน่าส่วนเซมไม่ยาวนะนับไปจ้ารอในเงี้ยจ้าอามาเรียพ่อเลี้ยบอยู่ไอ้สตาจ้าก็ถ้าบีเรามาพกมาส่วนเลยมีโบรีเนี่ยเราเนี่ยเชื่อเดาเดาช่วยไอ้ชิบะจ้าสิบใบลงเงี้ยชิอามาเรียชิเดมาลงไหนส่วนเลยค่ะจ้าเราไปดูที่อ่องไหนจะมาเรียบไปพกใครเนี่ยจ่อใครเนี่ยชักใครเนี่ยวะเนาะอะไรมีส่วนรู้ชิเลยพกท่าอะไรอยู่จ่อท่าอะไรชักท่าอะไรอยู่ไปดูว่าลิบลิซ่าไอ้คลีเนี่ยวะเนาะแต่ชาลีในเงี้ยจ้าที่เลี้ยบปูบาร์เนี่ยถ้าส่วนสตาจ้าพกอะไรบ้างใช่เอเซนโซลูชันแต่ไปตาวคนละตาวเนี่ยมาคนละตาแต่ไปตาอะไรอันย้ายย้ายเนาะแต่เรื่องสีอะไรจีอันย้ายจ้าอันซ่าอะไรทั่วซ่าอะไรอันตาอะไรอันตาเมียวเนี่ยพี่เสียมันใช่แต่ซีมาพี่เสียมันรู้อันตาก็อันตาเมียวเนี่ยอันตาเนี่ยเลยอีบีเรามาจะได้ทำพี่ได้จำมันรู้มั่วมั่วเลยเนี่ยอีเลยพี่ป่าเลยเนาะถ้าจะจะมาเราเป๊ะสิลิเซน่าเลยจะมาเราสตาร์จับวะเป๊ะสิเซนสตาร์จับเลยบ้างใช่ดาริยามั่วเนี่ยเนาะมั่วเนี่ยเว้ยบิลเลียนเราคนละดาริโอขับอยู่เนาะดาลิยะซากะตะไผ่ตาวรู้สิเลยอยู่ในเว้ยตะลิชิเป้เสียบ่รู้อยู่ยาวยืนน่ะดิจังกําอยู่ในตัวเนี่ยอ่ะตะลิชิเป้เสียบ่นี่สรุปสิพุ่งขาหัวบ่ไก่ชะหักเสียบ่รู้มาจินเน่แหละมะเลเซีย50ตาลองพกไปตาลุจินเน่ยามเลยยาเลยตะลิมะเท่ๆညီมะปินทอดทาเลยฮันนี่ชูเป้สโกลาไปเนาะมะเท่ๆอะมะอะตามะซาซามะก้าวมาใส่มะปูเนี่ยညီมะเบบี้มองดิเจเน่เฉินดิตาจ่องฮันนี่ชูซวยညီมะเลยนี่อะลุลุเลยตู้อะตาดิปริตักคัสโตมาอ่ะมั่นๆกันๆเนี่ยก้าวๆหม่อมๆเนี่ยย้อนชาไปเนี่ยจ้ะจม้าเลยนำเมยย่าเนี่ยจม้าเลยโหยงจี้เลยเนาะยงจี้หมู่จ้ะจม้าเลยย้อนไม่อ่ะบ่ปิสิไม่ก้าวสู่ญาติอดิกาจ่ายเลยเนาะประสัญญาไปบ่ลงมาไม่ลงเนาะอะคูมาไลฟ์ပြောเองไลฟ์เนี่ยจ่ะลูกจม้าไลฟ์ไม่ล่ะจ่ะพี่ตะมะตะบอกก็ไม่ล่นน่ะติล่ะดิอตาเนี่ยจ่ะเหรอเลยญาติบริขารเนี่ยยောက်ได้ปิสิဖြစ်ได้ด้วยจ้ะไม่รู้โหย่าล่ะเนี่ยไรมาสตาร์จอกกูไม่อยากอูดีป่วนเลยပြောยังกုံမြို့มาสตาร์จอกย่าอ่ะสรุปโหชื่อโชเปซมาอ๋อชื่อช้าเลยอเมียนไม่อยากอูเนาะညီမလေးဆက်နေချို့ဟိုဆက်လို့ရမကုန်ပြီဟာနေချို့ရှိမှာပဲရတာသူရှိမှာပဲသူကကြာဒီဒုတ်ဟွာပေါ့နော်ဒီဒုခိုင်ကနေတိုက်ရိုက်ရတာဖြစ်ပါတယ်ပေါ့နော်မလေးကိုမှားချင်တဲ့ baby မတီတာအောင်ရတယ်စီပီလာပဲဟာနေချို့ page open ထောက်ထားပေးရတယ်လေနော်ပြရမယ်နော် baby like တယ်မလို့တခြား client ကနေပြီးကို license ကားတယ် line နေလုံးဝမကောင်းလို့လုံးဝ line မလင်လာကြာပြီเนาะ line နေကြာလို့ကျွန်မ line မလင်ဘူးကိုပြီစီကိုရောင်းနေတာ
เขาถ้าเจ้ายามไปเลยส่วนถ้าเราพิจารณาเจ้ายามไปอ่ะพูดเลยว่าสุดๆถ้าเราก็เลยนิยามได้มาเลยชิมเหนียวถ้าเจ้าก็เลยสิทธิ์ก้าวเนี่ยด้วยจากตีอ่ะมาตีดาวจะไปตายอะไรสิเขาแกเขาแกจีด้าสิซินจูไลน์ก็สมัติละกันละกันละลีละกันต่างเจ้าสุดสิเจ้าด้าสิแต่ลีเนาะเขาแกแล้วถ้าเจ้าพูดดูจะเนี่ยแต่ลีเสียมเลเซียสุดเลยย่าเนาะมเลเซียสกับบูไทยญี่ปุ่นอินโดว่าว่าเลยออสเตรเลียยูเอสอากงย่าไหมเนาะนั่นไงเด็กอากงพูดเลยเลี้ยงสักตัวเลี้ยงกว่าเลี้ยงสักตัวไอ้เนี่ยเลี้ยงอะไรแล้วว่าใจสิ่งที่ได้มาแค่นั้นน่าจะมาซาเลยจะมาส่วนยังมาเลี้ยงเชียร์เลยโฮเชียร์เขาดีอะตัวเจ้าด้วยสาวดอกกูโฮเชียร์ยังไงฮะสิ่งที่ได้แค่เขาเอ้ยสิซาจีเนี่ยสุดต้นยังอยู่เลยเอ้ยพี่ลูกศิษย์นี่ขนาดเลี้ยงอะไรเลี้ยงก็ที่เขาเจอเลยนี่ขนาดพี่ลูกศิษย์อะไรพบอยู่ซาอามันเลยเจ้าโน้ตมีอะไรจะมาสู้ดูเลยเนี่ยที่มีอะไรรู้ว่าหมอกตัวเจ้าโน้ตตรงเนี่ยเจ้าโน้ตจะมาเลยที่มาที่ไปชิญมาเลยเนี่ยเนี่ยมาเลยสู้ดูเลยนับเลยหลังปูที่ไม่ที่ไอ้ที่อาศัยตัวอะไรมาเลยมาไอ้คนที่อาศัยมาแล้วมาจับตัวเดี๋ยวต้องเชื่อไอ้คนจับตัวไม่ยากหรอกตีละแต่แกยังก็อามันเลยที่มีนี่อะไรเนาะดาวสุรุษีจะมาตั้งยังไงเนี่ยจะเจอสุรุษีเลยตัวใจเด็ดมีเนี่ยอ๋อกิตาจะเจอสุรุษีไม่เด็ดตัวใจเด็ดสตาร์เลยแต่แกยังก้าวหน้าดาวเลยจะมาเดียวเธอโหรู้ก็มาไปวิ่งยาวหน้าโมบูโอ้พี่ว่าสุสุรุษีตัวดาวมีอะใจลูโอ้พูดเลยเจอกว่าสุรุษีตัวดาวมีอะกว่าตัวอันตัวในที่อื่นก็มาชีวิตาฮัลโหลดีตาอย่างไม่เลยตีละก้าวลูกอย่างไปอย่างตัวก้าวลูกอย่างไปอย่างมาก้าวมาเนี่ยหนุ่มยาชีตัวดาวมีอะดาวรู้ก็มาเป็นมาละกว่าซาตานตุกูกว่าตุกูเลยดาวซาตานตุกูสามก้าวไปจะมาเอาใจตุลุบย่อมาตีดาเอาเย่มาตีดาแกเมตีดาก็ชิคเคมีลุเตจันเนลุเจ้มาตีดาเจ้าตัวมาไอ้ยันเลยสามก้าวเนี่ยเนาะล้วงว่าตัวสามก้าวเนี่ยเนาะมาเวสซาจิเลยมาล็อกไฟจานุชิเลยยี่มาเลยเบบิโอเชียจูยันน่ะตัวมาดาเบบิโอว่าอะไรไปเลยมาตีดาเอาเบบิโอเชลุมาเลยชิดดาวคนยังมีวันเนี่ยชิดดาวนี่แบบอันนี้ป่าวหรือยังไม่ละเอ้ฮะเบบิโอเชกันอาชีตัวบีดาแม่ตัวบีมาจ้างเลยเบบิโอก็ดูพวกมันเล่นๆอยู่ตาลูกกันซาตาวเดย์เอ๊ะมาไหนเปลี่ยวปีเดย์ห้องดาเปลี่ยวอุตส่าห์ปอมาเลยเปลี่ยวตัวมีเลยปอโอเคมาเจ้าสุนเนาะโอเคสายงานเลยตัวมาเนี่ยมีตาอุจมาโอเคมาเจ้าสุนว่าก็ว่าเชื่อใจบีบเด็กเก๋โอเคแม็กเก๋เก๋ตัวไปตามาเจเน่เบบี้มาเจเน่ตัวไปตายาเลยแม็กเก๋เป็นห้องทายสิบีลาเบมาเก้าอีเบบี้มาหน้าสายอมไหมสิมาลูกเนาะโอเคสิเนาะมูมูน้องจะมาไอ้ไลน์หน่อยไหมทีนี้เอาไปยาดาหุ่นมาซาร์เรตุด้วยอะทูสเปเชียลสตาร์เจ้ากว่าสิเนาะสตาร์เจ้ากูมีเกนพ่อแช่เนาะยูดิลเนี่ยจอโอ้ที่มีเนี่ยเลยเนาะชาวเราอยู่ตรงนี้วายลินเนี่ยเป็นต่อมลาซามลาเนาะมันน้องมูลินโลชินบริฟากูฮอลลีโลซิทามิลินเนี่ยพ่อคลินเนี่ยโยวิโรเป็นซามลาเนาะซิทามิลินเนี่ยพ่อเนี่ยโยซามลาเอ๊ะสับพ่อกูเปล่าเนาะสตาร์สุดท้ายเนาะอะไรเออซามลาเนาะดาก็บริฟากูสตาร์ชาวเก๋โหเย่เชี่ยพี่ๆมาเลยซอสตาร์ชาวกะโมลินาเนี่ยคนน่ะสิพี่ตาคือเปลี่ยนอะตะคู่จอกดาซ้วยฉาวมาแล้วบริกโกซ้วยฉาวมาพี่ว่าตอนที่เนี่ยตอน2กาช็อกกี้ตีเนี่ยตอนให้มันเลยตอนพยายามจะมาแกนทุดาอะมาอะบาเลยแกนทุชิปอกดาไอ้เตยอ่ะจอแม้ปอกทาแล้วนึกว่าซูไม่อยากอูไอ้ไมค์ปิชโหไลน์ฮันช่วยไปเลยเล่นฉาวไปไล่ดีมาสตาร์ชาวอยากหวยหมู่มาไมค์ปิชโหลาเนี่ยชวยยมว่าแมะตีมาอัทราเปสโหลามาให้เลยโจเป้สุดเลยมิล่ะเลิกไปละเป็นเท่าทาชีดิล่ะแต่ไม่ติดติดโดนแล้วเอาซะไหลอ๋อไม่เลยก็ไว้กิสะก็ตะมิอะมันเลยอะมาสุไม่อยากให้เจออะมาอะมาตะมิเนี่ยมาอืมเอาขาเลยปုံเนี่ยแล้วก็วิดีโอเลี้ยจิ๋วติดต่อมาเลยตุ๊บหมูเลยชิเลยเนาะถูกเด้ทีมอตะมิเนี่ยช่วยช่องไล่ได้อะหลูอะฮะเนี่ยติดต่อไม่ต้องกูแล้วกูมาตรงอ่ะแหละอ๋ออะปะทะพะเลยให้ตุ๊บพื้นถ่าแล้วพอเนาะตุ๊บสาไม่พื้นถ่าแล้วเฉยๆพอกูตุ๊บตุ๊บอ่ะตุ๊บตุ๊บกูว่าเลยวันนี้อ่ะไปเลยอ่ะมาเต็มถ่าเลยตัวอ่ะโอ้เลยยีโอ้เลยเลยอ๋อกระซ่องยางตรงเว้ยเนี่ยไอ้บอมไม่ออกมาชื่อชื่อก็ไม่ออกแล้วลูจี้เลยเว้ยตัวนี้คุยอ่ะหล่นเลยกูก็กกๆหล่นกูฮัลโหลเอ๊ะซาเลจิอ่ะดิกูนะโอเคพอละเดี๋ยวตันไลน์ทับยอมมั้ยสับมั้ยจม้าเราเลยโคเรียกาจิกูอป้ายๆเนี่ยก้าวๆยောက်มาตัวคือเผ็ดชะဆိုတော့ไอ้ก้าวๆอ่ะสับมั้ยเนาะโอเคสตาร์6กะบาวตัวอาจารย์อะเนี่ยติงยะเลยสมมุติสตาร์กะโมลินาเนี่ยเนื้อไม่ลงป่วยน่ะเนี่ยเบรคฟาสต์อเนเนซ้าต้องลงยานัมเบอร์1ตะเฉ็ดเบรคฟาสต์สมมุติสตาร์นี่โอ้เป้สีเลซันตัวโอ้ถ้าเอาเป้สีเลซันมีไม่ต้องนะเพราะฉะนั้นสตาร์6กะแลโอ้ฝุ่นเลยเปียวซีจี้อะตาอะตาเนี่ยมามาดาเลสรีอะตาบ่จม้าเปียวนี่จาเลสรีจม้าป้องกันมาป้องตะบุเนาะเลสรีอ่ะแกะๆเปียวป้องไม่ตะอูจม้าอีซาไอ้อะไรจวนน่ะสรอกอะตาเนี่ยมาสุดาอะตาเนี่ยมาสุซีจี้เนี่ยป่วนเลยเปียวอะตาบ่ว่าจังซอตัวช้าเลยซ้าก้าวเลยบ่เนาะอ้าสิเลยเนาะเออฮอริยาเลโอโมลินาเนี่ยจม้าว่าพုတ်พี่แล้วมาซิทามิน
kau ni apa? Sare, pemilu ye di mana breakfast ni ne? Mama mula mati awal, cakap ngacau pukul bawah satu lupa no. Ngacau kaca luaran sana ni, tapi aku jasa tapi sana tu dah biar. Dah tu cakap mana mula lu sini tak milih, kau lu sini tak milih cakap dia masa dah cakap ni sana, mana breakfast asal dia ni ne salu ya barai, no? Jenis jalan itu, oh team B ni apa? Kek ni mah? Lulisa, dah mana jauh sih? Salu ya idea, no? Okay. Alors, nak kena lejar lu sih, cuma aku temen ni sama esok, temen tu juga bukan lain ni, cuma sebab dia, papa le ye sebi, papa le tomu lo mah, hele ni, ni cebi salu ya bar eh, hece, hece main ni mana, sebab cakap hele, no, nunu ini le bar, cuma le, oh, ye no, oh ye no le, cuma sebab mama usik, sebab cakap supaya, oh, kaji apa yo, oh, jauh ni ada le, sabu ni, ni nama le, dah cakap sebab cakap oh, jadi cakap, jadi sebab cakap jadi. สตาร์เจ้าใจเช็ดแดดเจ็บเจาะอีเลนเนี่ยคลีเราซาลูยาบาร์เนี่ยน้ำมันมาหรอเนาะเจ็บเจาะอีเลนเนี่ยคลีมาซาลูยาเลยตาเช็ดบาร์เนี่ยชุดตาตาไม่มีเลยใจเด็ดสูรุ่งเชียงบิลเลียนสูซาร์เนี่ยมาบิลเลียนคู่ตั้งนี่เนี่ยเซนลาพี่บีเนาะตู้ซาร์เนี่ยตู้ลงกันเลยหัวงาลาเราที่ซาร์เนี่ยตู้ตั้งนี่เนี่ยตั้งนี่เนี่ยหัวเราที่ยาบ่งาลาเราที่ยาบิลเลียนตัวนี้ส่งนี่ยาบิลเลียนเราซาร์เนี่ยเนาะแต่ยังมา เมียเลยดีฮันนี่ช่วยสตาร์เจ้าที่อยู่เรื่องเบนี่จ้าบ้าไปดูน้องอามาลุเลยเมียมาบ้าเพชรมาเมียเนี่ยจริงๆดีเพชรมาสุเมียเนี่ยเบลียนเนี่ยสุเมียเนี่ยจี้ตัวเลยเมียเบลียนตัวเล็กแก่สาเลยสาเลยมาลุเลยเมียตัวใหญ่ไลน์ลุยเนี่ยพี่เด็ดจะจำลุงยามาโรก้าโอ้วิดีโอคลิปใหญ่พี่เสียตัวเลยอะไรเราลุไม่ยาวไปแต่ก้าคู่จริงเลยยามาดีคู่เลชิโก้ยเอ็มมาโก้ยใส่มาชินเนี่ยไหมไอ้เอชิมาไลน์เด็กขาดเลยเรื่องมีดอมายาวช้าไปว
င်စားသုံးနေတဲ့သူတွေကိုကောင်းတာလေးဖြစ်တဲ့အတွက် sharing ပေးခြင်းနဲ့စိတ်နဲ့ပြန်ပြီးတော့ line လွှင့်ပြီးတော့ပြောပြပေးခြင်းဖြစ်တယ်။ email ကနေတက်စာစကားကြောင့်အစားကောင်းစားရတဲ့ကို့အသေးတွေအများကြီးအစားကောင်းတွေစားရပါလိမ့်စီးပွားရေးတက်ပါစေနော်။မှန်တော့ပြောချမ်းသာဟုတ်တာပြောဥစ္စာပေါ့ပါရှင့်။နော်အမတော်နော်အဲ့တော့ okay နှင်းခဲ့ကြလို့ရှိရင်ထမင်းပူပူလေးနဲ့ဟောဒီဟင်းချက်တဲ့အမှုကတော့အနှစ်ကလေးနဲ့ချက်ပြီးတော့စားလို့ရတယ်။ထမင်းအားမိန်ပါတယ်ဘီလီယံဆိုရင်ဟိုတစ်ခေါက်ကအရှိမဆိုရင်သူဒီရလေးကိုသူစားသွားတာပါနော်။အသားကလေသူ့အားတာချက်ကဘာလဲဆိုလို့ရှိရင်စားသားချောင်းချင်းတူနောင်ကြက်ထိုက်ထားဖြစ်တဲ့အတွက်အနက်လေးကမီးဖုတ်ထားတဲ့အနက်တင်းတင်းလေးမှွေးတင်းတင်းမှွေးမဟုတ်ဘူးနော်ဟန်နချိုစားသားချောင်းတင်းတင်းလေးမှွေးတာပြပြတာတင်းတင်းလေးမှွေးနော်ပြီးလို့ရှိရင်သူကအသားလေးကအီဖက်ဖက်လေးနဲ့တော့နော်စားလို့ကောင်းတယ်ဟိုဘယ်လိုပြောမလဲအသားကအမြင်တိုင်းမဆွဲဘဲနဲ့အသားလေးကကြိုက်လိုက်တာနဲ့အီကနဲ့ကြပါလေအသားမျိုးပါရှင်အသားမမာဘူးအသားပြပြလေးဖြစ်ပါတယ်နော်စားသားလေးကနော်လုံးဝဒီမှာစားပြလိုက်အောင်ငါရှင်းနေလိုက်ပါတယ်ငါအရင်တော့မော်ခုနကပဲနည်းနည်းမော်ကောရပြောတာ။နော်အဲ့ဒါလေးစားပြအောင်ကျွန်တော်စားအောင်ခဏလေးခုဒီပဇက်တက်မထည့်ရသေးဘူး။ပဇက်ကတော်ကီပဇက်ကလေတော်ကီတွေဖုန်နေရတယ်အာလူတွေဖုန်နေရတယ်ဒီမှာစားသားကတော့မစားရသေးဘူးစားအောင်မယ်။ဘိုက်စားဝိုင်းမရတော့စားပြီကျွန်တော်စားပြီ။ဟုတ်ကဲ့ရှင့်ရှုံးလေးနိုင်ငံခြားပို့တယ်မလေးရှားစင်ကာပူထိုင်းအာနော်မလေးရှားစင်ကာပူထိုင်းဩစတြေးလျဂျပန် USA ကိုရီးယားအကုန်ရမယ်။အဲနော်နိုင်ငံသားကိုလေကျမတို့ဒီ agent ကနေပြီးတော့မှကျမတို့ဒီလေးစုပ်ဦးကအဲ့လေးနဲ့ပို့ပြပါတယ်နော်ဟိုကလည်းလေးစုပ်ထိုင်းဥစားလေးနဲ့လေအဲ့အဲ့နဲ့အကြိုက်ခက်တယ်အဲ့ဒါသူကတက်တာတဲ့ filter ထည့်ရလို့ရှိရင်နှစ်လသုံးလခန့်တယ်အရမ်းမိုက်တယ်ထက်စားပါလေရေတောက်လောက်မပြီးကျမစားအောင်မယ်နော်မမောအောင်မယ်ကျမအကြိုက်ဆုံးဥစားပြမယ်ဒိတ်ကြော်ဟာဝယ်စားကြည့်လိုက်ကိုသားကဆိုလေဟဲ့ချို့မဟိုင်းတာကြံစည်ကြောင်ဆောင်လေးဟဲ့လေချို့မပြီးတဲ့တစ်ခါညနေပိုင်းလက်ဆောင်ကြည့်ရလေတကမိုင်းဝယ်စားသေးရလေတစ်ခါကြားလိုက်မှမှတ်မိလားမမီးမမီးအဲရေကတရာထဲဟာလဲဥစားလေးအမခွက်ကိုပုတ်ပြုတ်ကြလို့တခါလဲငိုလိုက်ရတခါလဲကိုသားသူကြိုက်တာအောင်အဲ့ဒါသူရဲကြိုက်တယ်ကြော်ဟာကျမတို့တိုင်ရဲကြိုက်တာကျမပြမယ်ကျမလည်းပြင်စားမလို့ဥထားလာမတိတာကစားပါညီမလေးမာကြီးစားပါအောင်ကျွန်တော်စီကိုအဆောင်စီတမျိုးစီပို့ပေးပါတဲ့ဥကကမောင်လေးလားကိုလားမရှိဟုတ်ကဲ့ရှင့် response နေနဲ့ခေါ်မနော်အကိုလေးဟိုလေဟန်နီချိုးညီမလေးရှိကိုပေးယူသွားပြီနော်ပို့ပေးမယ်မောင်လေးနော်ဟိုကကြော်ပြီးသားတွေချက်ပြီးသားတွေနဲ့ရောင်းမရဲအတွက်ဈေးလေးပြောပေးမယ်အစိမ့်နဲ့ကြော်ပြီးသားချက်ပြီးသားကြတော့ဈေးမတူဘူးနော်မောင်လေးနော်ခဏမာကြီးဒါလေးတောက်လောက်မနော်အရန်ကောင်းနော်ကဲဒီမှာကျမအကြိုက်ဆုံးစင်းစင်းတာဖြစ်ကုန်ဟေးဒါအဆက်ကြော်ဟာတာအိုထိမိနေရပဲဒါလေးရလေဒီဟာကိုကျမတကြံတော့ကတကြံတော့ကစိုးကျူလေးနဲ့ကက်လိုက်တဲ့အချိန်မှာကျမအလုံးကထိမိပြီးနက်ပြရောက်သွားနှစ်သမီးလေးဖြစ်သွားတယ်ဒီဘက်မှာလွင့်နေတဲ့ငါလေးဖြစ်သွားတာပေါ့နော်ဒါလေးကကျမတို့ရဲ့ကြော်ဟာလေအဆက်ကြော်ဒီကြော်ပိသားကိုပဲစီစီတန်းတန်းနဲ့ပဲကြော်ပါလေဒါဆိုအသားကလည်း
อ่ะตากองผิดแต่ด้วยซี้จิ๊ดแต่อตาผิดแต่ด้วยจ๊ะบอกเลยว่าเนาะเลสรีอตาบ่เนาะอตากองผิดแต่ด้วยจ๊ะเป้ซี้ซะเนี่ยไปจ่อไปเลยရှင်เนาะเอาซะอะคู่ไส้หมูจ้ามาซะดูเนาะมิลิงซ้าหลาหมูบ่มอขนาดนี้ชีตอกปุ๊บด่าจ่อหาอะยังกองเนี่ยทําไมปู่ปู่นี่เนี่ยซ่าโอ้มาด่าจ่อไปตาฉะไปตาโหตะไบตาตะไต้เนี่ยชิดตองละตะเมียล่ะ ได้ชิดตองเลยทําบ่มาได้ชิดตองเลยอ่ะตัวอสิตาอ่ะสั่งไว้เลยอ่ะเนาะอสิตาก็จ่อไปตาจ่อกว่าตะคาเนี่ยโหบ่รู้ย่อมเลยอติสายอ๋อสรอกโหบ่รู้ย่อเมียๆแล่ป่าเลยกว่าตะคาอ่ะเอาเลิกเสียบ่รู้สายอ๋อบ่ว่าจ่อเนี่ยๆนี่ยังบ่บ่เนาะอืมเนี่ยจุ๊ชินเลยสรเนาะอืม อืมเดี๋ยวเอาตั้งมาเลยแป๊บสิโบเนี่ยชอบกับเกี่ยวกับพวกอ่ะพวกอะไรลงหวานดีอ่ะชื่อว่าก้อนอยู่แล้วเปียพุ่งลงมาอยู่อ่ะนี่ชอบเปียไม่รู้อยากเปียพุ่งอะไรเนี่ยอืมก็ไม่ได้ยังก้อนอืมชื่อว่าเราที่ดีอ่ะที่ดีจะเชื่อเราอยู่ยากอยากให้ให้ไปเลยสักครั้งเช้าเลยงานเสร็จเราลงเชียร์เนี่ยไม่อ่านนี่แล้วชอบไปไปเดี๋ยวเช้าไปดูอะไรเช้าไปจะไปข้างหน้ามาใหญ่ อืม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 อ
ทําไมหลุดตัวพี่กูก็ดีมาจม้าอะตาอะมาอะตาเลยไฉ่เลยติล่ะไอ้ว่าตาแม่ตาไม่ซ่าหรอดิถ้าเนี่ยอัพอยู่ซ่าซะอะยังไฉ่ได้ไม่ชิไม่ผิดจม้าจม้าฮันนี่ชูไม่ชิผิดจม้าด้วยจม้ามือตาซูอ่ะไฉ่ได้อเมซุนแล้วเลยจม้ายกเข้ามาไฉ่ได้ยกเข้ามาซุนเลยเลยตูเลยอตอนเอาเลยดิช่วยมาเฉยบ้าหมอกตูไม่ปูซ่าหรอติล่ะอเมซุนแล้วจะไฉ่ได้ตอเลยติล่ะเอลอเอลยกเข้ามาอเมอกงไฉ่ได้จม้าเลยยังไฉ่ซ่าบ่าวเฉยจม้าตะมีเลยก็ပြောไม่เลยเนี่ยลงอ่ะเนาะอืมเนี่ยอย่าซ้อมเยอะมาซ้อมในสุกโกเนี่ยจี้อ่ะบ่ไม่ได้เอานำแม่จี้อ่ะอเมยอ่ะบ่าอเมยอ่ะไม่ยุ่งไม่กล้าอยู่กันโตเมชิบาละเฉยเลยตุ๊กฝันเลยงาโหจะไม่ทําไม่ลงมามาฝันเลยอ่ะอืมเนี่ยกางจัดท่าให้อ่ะดิไอ้เนี่ยกางจ่อๆท่าจ่อตุ๊กซ้าไหนเนาะตุ๊กซ้าไหนอ่ะจ้ะพุทธะเนี่ยดิไล่หัวอม้าไล่บ่อะคู่มาจี้อ่ะกันอืมအဲ့ဒါလည်းဘယ်လိုတော့တနည်းစားတဲ့ဟာလေးရှိတာလေ။အင်း။ဟာကတော့လုံးလို့ပေးထားတဲ့မေရလေး။သူစားမရလေးနဲ့ကြော်ထားတဲ့ဟာတော့။ကြော်ဟာကြော်ဟာ။သူစားငါချက်ပေးထားလားမသိဘူးသူစား။ဒီလောက်ခေါ်ကြည့်တော့သမီးရေ။သမီးရေစောင့်နေမှာ။ကြည့်နေ။အညာကအော်ဟာလေး။ကတ်တမများကိုမိတ္တရရကျင်တာဟာလေ။မိတ္တရခေါ်လိုက်လား။ခေါ်လိုက်လား။စသားကြောက်ကြက်တိုက်လိုကျင်တာလား။စသား6နှစ်မျိုးရှိရညီမလေးကလား။ซ้ําเหมซ้ําเหมน่ะตะมี้ล่ะทําไม่ขึ้นล่ะเฮ้ซ้ําแล้วมั้ยทําไม่ซ้ําเนี่ยยังก้องหน่อเว้ยตะมี้ไต่ได้หาเลยดิซ้ําอ่ะซ้ํามาไว้คุณน่ะโอ้มายก็อดเย้ซ้ําซ้ํามาไว้มาจิเนเน่ไม่ขุ่นจิอ๋อทําไมขุ่นจิมาไม่ขุ่นจิล่ะอืมๆเดี๋ยวไปเดี๋ยวไปเดี๋ยวไปอ่ะมี่มามี่จิอ๋อมีซ้ําจนเลยตาอ๋อเนี่ยป้าลองป้าโอเคอ๋ออ๋อ พ่อเรามาเป่าเตยหิวสิวใกล้ๆๆกล้าๆไปปิ้งเต็มเลยเนาะน้าๆน้องคนน่ะมันไม่อ่ะมันไม่อ่ะคนมันไม่อ่ะคนมันไม่ซ่าจนมันไบซ่าเนี่ยพี่มันไม่ตะมีจนมันไม่อ่ะซ่ามาตะมีไม่เจ๋งมันไม่ซ่าหรอกอูตอพี่อ๋อ तू แลซ่าจิโอพี่เลียใจล้าไม่ใจล้าซ่าดิบาจิ तू อ่ะยังเออบิเลียนก็เลยเบงหม่าตะมีซ่าได้บิเลียนซ่าได้อะตาจอกสุดแล้วเว้ยจ้ะคลีเลยจุเลยอ่ะเนาะเปาะๆเลยอะตายังเข้าจริงมันหอบใจแตกๆคลีสินเนาะจุ๊ยป่ะเนาะโหใจแตกๆคลีสินเนี่ยมันใจแตกหาเอามาชินเลยปิเลียใจหลุจุ๊ยอ่ะเนาะตัวอ่ะใจหลุจุ๊ยอ่ะป่ะอะตีนโทจุ๊ยไม่เอาคลีสินเราโยชินเนี่ยจม้ามามาเต็มไม่รู้ไม่เอาตัวไม่ซ้าเราซ้าตรงย้ายปุ๊บเจอรู้ไม่เอาพี่แล้วญาม่าปุ๊บมันเลยตะมาตัวไม่ซ้าไม่ซ้าเนี่ยซ้าอย่างซ้าอเป็ดเว้ยตัวอ่ะซ้าเลยดาชิ้นๆเลยเว้ยน้องมาเนาะแล้วตุ้ยเปียน่ะบินเลยคลีแยกพี่แล้วคลีซ้าไอ้เฉยมาถ่าพี่ย้ายเปียไปหลุดตาไม่เข้าปูเว้ยเล่นเนี่ยตาจม้ากระบาเว้ยเนาะอม่าลูกมาจิโอ้ป้าป้าขุ่นจิล่ะป้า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 ขุ่นจิล่ะป้าป้าอ่ะป้าอม่าดิก็นานน่ะอ่ะแดดี้โจล่ะแดดี้โจล่ะแดดี้แดดี้อะมันเออซ่าๆแดดี้โจชิๆลงแดดี้ตัวอ่ะฉีกันเลยอะเฟ่ชิดไม่ยอมอะนี่ฮะโหด่าเลยมามี่มามี่ไม่ยอมแดดี้ฉีกตามั้ยอ่ะๆๆไอ้แดดี้แดดี้อะล่ะแดดี้โจล่ะแดดี้เนี่ยมาถ่ายมั้ยอะล่ะตู้เฟ่ตุยไม่ยอม
อาตุ้งเคยดึงเราไม่ยาวอ่ะมีแน่ใจไหมมาเล่ตุ้งตุ้งตุ้งแต่คนเดียวมองไหนตั้งขอเราไปดิอันนี้อ่ะเพื่อนไม่ยาวเพื่อนจะมีตัวอันนี้ช่วยอ่ะตุ้งเคยดูสิจะเชื่อไม่กล้าพูดต่อแล้วไม่ยาวโอเคสตาร์ชอบกันจะไปต่อสตาร์ชอบสตาร์เจ้าใจบ่เนาะน้ำเยอะเปล่าวะเนาะน้ำเยอะสิเลยน้ำเยอะพอมาเอาสิมาชอบเลยสิเอสัตว์ใจเลยสิเอวะเนาะก็จะมาอ่ะซอยเลยอ่ะเอสัตว์ใจสัตว์ใจสัตว์ใจใจสัตว์ใจใจลืมเปล่าไปบ้างเนาะอ่ะลืมเปล่าไปดูสิปูเก้ามาเลยจะไปต่อเนาะคนละท้องเนี่ยมาคนละท้องงาเลยเราต้องน้องชิท้องเนี่ยงาอย่าบ้าจ่อไปตาชับไปตาพกไปตาเลยอ่ะก่อนเราเส้นเดียร์เรดี้เมย์ยาบ้าเลยเสียก็มาดูบ้าวจ่อหาเราสูรุ่งเนาะจ่อเงี้ยนี่เนี่ยจะจ่อหาเลยส่วนจ่อไปเปล่าเลยจ่อไปท่าเลยเปลี่ยนไม่รู้มามีบูได้บีโรมามีบูบีโรมาจุดเลยเปลี่ยนจอซาลุงเอาเลิกทาไปยาบ่เนาะทาเลสุนตัดเต็งเชตเอาเนี่ยเลยอ่ะตัวเจ้าจอพี่ตาพี่เด็ดจำโอ้กองเราดีซาบลากองเทพีตาเส้นเด่นด้วยมีสายอย่างเมื่อเช่นเนาะทาเลียเนาะมาอยู่เนาะเออทาเลียเจ้าซาตาเจ้าพกบ้าคนอาบีเนียซาบีตัวเดียซาบีซาเนี่ยเดี๋ยวซาเลยไปอ่ะพกบ้าเช่นเนาะพอที่พกเนี่ยตัวเต็งเนี่ยมาเลี้ยดเอาเนี่ยเชตเอาเนี่ยดีเข้าละตัวเต็งเชตเอาเนี่ยเลี้ยดาเชตาจอฮะจอพี่ตาตัวเต็งเชตเอาเลี้ยดาเอออะไรจ้ะมีคนก็ตัดเต็งเลี้ยดเอาเนี่ยเลี้ยดแต่ไม่ตายเปล่าเนาะใส่ตาใส่ยูนุยายเนาะเตลี่เนาะนั่งกระจายลุยสมมาสามยาเลยแม้ว่ามาอะไรอยู่โอปาจิอะก็จะมามียาเลยใช่เนาะทาเลียจะเช็ดทาอะไรเนาะเช็ดทาอะไรสําหรับโอตัวเลยที่มาเช็ดทาอะไรเนาะทาเลียจะมาซาบยามั้ยยังกางตัวอีเนี่ยมั้ยเนาะอตาลงว่าเลยโออีหีเลยเนี่ยเลยยังซากางตัวม้วนเนี่ยมั้ยจะมาทีเท้าใจตาอะหลอม้วนเอาใจตายังกางเรียนจะดูแต่มีอะไรเลยความมืดเด็กก็มองเลยอะไรไม่จ่ายจะพี่จีเนี่ยมาบ้าจีจีบอกน้องตะคู่จะมาที่สวนจะมาทาลิ้วอะไรมีอตาสามเนี่ยกูว่าตาใจเดียวไม่รู้อะไรมันตีเอาตาไม่ตามาสาวที่หาอาบิบิสาวบ้านเนาะอะไรว่าแม่ไม่ใช่ตัวตัวเซ็นบีเนี่ยตายังสาวกันเลยเนาะชอบดีใจเลยยังเลยเนาะมาใส่ดาวใส่หัวซาลุยายโหสู้ว่าจ้าเลยอันนี้เนี่ยหลุดเจเนสุอันนี้เนี่ยซาลุยายอันนี้ออกมาเลยจมารุมาเต้าแต่ตัวมีโอโซลูชันจมารุมันน่ามูลเล่นลงพี่เพียงนี่เลยพี่เพียงซาตาดีฮาวเลยอัตราซาตาแบบมันจมารุเอาเลยมองเลยจมารุเล่นมาเล่นมาดีอากาศเอาเลยสุดเนาะไม่ชอบกันใช้ลุมยาวไม่ยากไม่ยากใช้ลุมยาวไม่ยากเนาะสัตว์ตาเช่ากูจะมาว่าสัตว์ตาทองสัตว์ตาทองหนูสัตว์ตาละเพศทองส่วนนี้ไอ้ช้างกูสาต้องมาปูไปหรอกตีละไอ้อะไรเนาะแต่ลิ้นเขาเด็ดแต่ลิ้นช่วงแรกสิบลาบีเนาะแต่ลิ้นเขาเด็ดแล้วจ่อฮะแล้วจะมาเอาจ้าไอ้ช้างใจตัวจะมาเลยไอ้ยังจะมาเลยยังไหนลูกสาวเลยอุตส่าห์จ่อถึงก็จะได้มาเคฮาเลยปีนปีนยามหนุ่มๆจะจ่อสาไอ้ยังสาก้องทำไมเนี่ยมึงสาทำไมสาอ้าวเนี่ยใช่เนี่ยเนี่ยมาสู้น้ำมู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 น้ำอาจารย์อ่ะคุณจิ๋วฮะอาจารย์อาจารย์คุณจิ๋วอาจารย์จะได้ค่ะอาจารย์อ๋อเอาเจ้าจิ๋วมาชุดยังไงอาจารย์ไม่เหมือนจิ๋วไม่เหมือนจิ๋วไม่เหมือนไม่เอาเพื่อนเลยจิ๋วมาไม่เหมือนจิ๋วยังงงสิยังไงเนาะเดี๋ยวได้สาวมาต้องไม่จ้างหรอกต้องไม่สาวหรอกล่ะก้องใช่เจ้าหน้าทานขนาดที่ทำงานนะคนทุ่มเลยที่มาที่ทำงานเนี่ยคนเนี่ยฮะตาฟันเนี่ยงัดตาฟันเนี่ยอะไรที่มาไหนงัดตาฟันเนี่ยเรื่องอะไรตาฟันเนี่ยยังว่าแต่มันจะได้ดาบเบี้ยวรู้จะว่าเองมาตาฟันเนี่ยจุดแรกต้องมีเพื่อคนจุดแรกเพื่อคนแล้วได้แบบไหนไปทำเลยมันเลยให้แกชิดจ่าดิมันไม่อยู่อ่ะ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 มันไม่เลยจุ๊บเอาจุ๊บเอาดูดาวดูดวงใจเลยจุ๊บเอาอ่ะมันนายแม่หูไล่เรื่องมีแต่ใครแต้มจ้ะมันไม่เยอะไม่เยอะจุ๊บฮะฮะอ่ะไม่เยอะจุ๊บอ่ะไม่เยอะจุ๊บมันช้าจุ๊บลงมาตรงนี้เลย
้ยเพื่อนจุ้ยเลยเพื่อนกระดาษเชียร์คนนั้นตุ้มมาจุ้ยไปตุ้มเพื่อนจุ้ยลูกมาจิมาจิซูนเลยดูว่าอะไรตอนเราซูนเลยฮ่าฮ่าย่อเลยเอามาเลยย่อฮ่าพี่ที่จะเชียร์สาวเฮ้เอ๊ะฮ่าจิโอดูตาความยังอ่ะสิเชียร์หน่อยเฮ้เฮ้อ๋อเฮ้เฮ้แล้วแม่แม่สามาก็แล้วแม่สามีจีย่าไปดีแต่สุดสุดอยู่แล้วแล้วไม่จีนะแล้วว่าจีจ้ะพี่เลี้ยพี่เลี้ยพี่เลี้ยแล้วอันนี้อันนี้จะไม่รู้ไปเที่ยวเลยตัวพี่เลี้ยชาเลียกงพี่เลี้ยพี่เลี้ยชาเลียกงใช่ดิไม่ใช่ดอกมาซาบูด้วยมาซาบูเอามาก้าวไปเลยมาก้าวไปเลยใครด้วยไปเลยซาบูซาซาก้าวไปเลยจ้าจ้าดีจ้าจีจัดล่ะจียังมาลาวันนาวะมันเลี้ยงยี่บอริซาจะเงียบตีไปสตาร์ช็อกลีริซาบะไอ้ยังก็เกาเนตาลีพี่เลี้ยงก็ดอกกว่าใจเจสตาร์ช็อกลีกว่าจียังมาลาวะซาบะให้หนูช่วยพี่ลีมาเว็บบะสตาร์ช็อกลีก็เกาเนไอ้ยังก็เกาเนกว่าทีเลือดเกาหนาทีเลือดเลยซาบะฮะสตาร์สตาจ้าเดี๋ยวมาไม่ยอมมาตุ๊กตาบ้านนี้อ่ะบัวตู้สั่งเลยตู้จีนสั่งเลยจำมาเลยยังไงมาละอามารุยอะจำได้ไหมคนนี้ก็สั่งเลยมาตู้เผื่อชิงช่วยพี่ตู้อ่ะนั่นเองอ่ะงูไม่ต้องมีพี่มาละมันดีอ่ะตู้เผื่อตู้ยิงช่วยพี่งูพี่นั่นนะแล้วจะมาเอาจุดเราไม่เป็นเรื่องจุดเราเอาแล้วจะมาจุดเราเดี๋ยวดีป้าป้ายเพื่อจีนไหมเพื่อจีนไหมเพื่อซะเป็นเรื่องมาจ้าเพื่อจีนไหนเราไม่หยิบจานทุ่งเนี่ยมันไม่ตู้ไม่จะยาฟ้าแล้วมันน้อมจะไหวน้อมจะไหวตื่นเลยมาเจ้าตาเดี๋ยวตาพันเนี่ยก็ตัวเยอะอ๋อมันเลยแห่อันหนูเลยที่ตาพันเนี่ยเนี่ยยังไงได้แกหรอซาเก้ามองเลยจะมาดูสิที่เป็นตลกเด็ดเลี้ยงไงจีอ่ะอ่านี่ชอบซะอย่างมากมาซ่าซ่าแม่มาจะอาตาตะเยซะอาตามะม่าเอมะม่าตีราเจซุบาชิมะม่าอาปะยาละเจซุจิมาเรชิชูเลยอ่ะซ่าจินละพี่ชูเลยคุณน่ะมาฮาตีเห็นเนาะชูเลยละฮาเลยซ่าจินจิมาเลยไอ้ย่าก็ต้องมาซ่าไล่ดอกฮะคุณน่ะต้องซ่าตัวอ่ะชูเลยชูไม่หอบรู้ดอกอเซ็งโหลจัดไตอ๋ออเซ็งจัดไตเซ็งตะเลยหัวฉับปี้ตาญาสูรุษิญเซ็งไม่ตู่มารัวดิฉับปี้ตาสูรุษิญมาคุณน่ะกูตากันคนนี่ฉับปี้ตาอจ่ออ่ะอะกงกว่าซ่าโหซ่าฉ่มหมดอะกงสีอะกงอะกงลุเนี่ยซ่าเรดิเมอะเต็ดซ่าอะเต็ดซ่าโหบะบี้รัวจ่ารอดาเลโหตะคะเรเอาเลยบอกมาเลยจอพี่ตาขึ้นไอ้ย่ารู้สิฉิกเลยอ่ะกว่าเลยยอมมั้ยบะเลยบอกมาเลยไม่มีซ่ายอมมั้ยป่ะเนาะไม่มีซ่ายอมมั้ยไม่ซ่าตะชั่วจ่าတော့อะจุ่เลยจ่ายเลยส่วนบิ๊กอะเปาะเลยไปลุกทาไปอ่ะอย่างซออะเปาะจ่าတော့เปลี่ยนหน่วยๆเนี่ยจุ่ตัวနိုင်เลยเนาะอ่ะจ่าตะคายอะเปาะหาไปอ่ะแม้อะยังก้าวหมดတော့จม่ามานาเปียฉันน่ะหอดตาเปียองค์ษาป่ะจม่าดาวูเลยไอ้มามีตาสุอเมยเวซ่าเลยจ่าอะต้าเนี่ยมาป่าได้ด้วยตะคายไปไลน์หน่วยมีรอเปาะไปอ่ะเฟ้เฟ้เป็นจ้องเลยเป็นจ้องเลยเป็นแกใจมาเปล่ามาบิเลียนอะไรก็เดี๋ยวบิเลียนเขาหน้ามองตัวมีสูบล็อกสวยมาทารีโอแม่อาป่าซ้อนเนี่ยที่เพื่อนที่เพื่อนตู้เวซ่าว่ะอะมาตู้เวซ่าว่ะตู้เพื่อนตู้เพื่อนอะไรใจเด็ดปงมาเปล่าตู้เพื่อนเลยมาเนี่ยในใจแม่ซ่าเนี่ยเขามายิ้มชูไปเส้นหลานเนี่ยมาตู้ตมีตู้ตมีซ่าบีอ่ะตู้เพื่อนแหละจะมาอะไรดีมาเยอะสูบซ่าซ่าเลยจะมาไอ้โอ้ป่ะเนาะทำอะไรไม่ดีอาตาใจด่ามองซ่าลูกเชนเลยซีรีส์แม่แบบตัวอย่างสูงเช่นโอ้บุ๊คเก็ตเด็กเต้นหมดดีไปจะมาอารมณ์ไม่ใจสตาร์ชอบดูอารมณ์โอ้งั้นชอบพูดดีไปจะมาอารมณ์เวซ่าจ้าบุ๊คไม่ได้ทำอยู่จะมาดีให้ซ่าชินั่งหลงอยู่มองซ่าหรือซ่าจะมาใจจ้ะเนาะอารมณ์อยู่ซ่าออกมาละมาเนาะถ้าสุดเด็กแบบซีทามิลี่เนี่ยเลยคุณที่มาดีให้สุดก็ต่างกันตัวนี้เนี่ยซ่าเนี่ยจะมาตู้ซ่าเนี่ยตัวเราคงเหมือนเป็นเนชินเนี่ยตัวเยอะกว่างั้นฟงเลยวะเนาะงั้นซีทามิลี่เนี่ยอตาลี่โอ้ตัวปงเนาะယောက်จ้าကိုจ้วยเนาะสีแทมเมลี่เนี่ยจ้วยกางญิ้มหม่องลี่เนี่ยจ้วยကို့အချစ်တွေမလားကောင်းကြီးလို့စီပောင်းနေလို့ဒီမှာဒီလိုလေးจ้วยအာဒီလိုလေးจ้วยအကြာတက်နေတော့အော်အောက်ကဟာလည်းစားလိုက်ပါဘာကအဲ့လောက်မပြဲဘူးလားစီချင်နေတော့ကောင်းဟမ်ဟမ်ဒီမှာတိုးလေဒီမှာကြည့်အာယောက်จ้าကိုထုတ်တဲ့နီးစီแทมเมลี่เนี่ยစီဖိုင်နေအောင်ချက်ခံအောင်လို့လောက်ဆုံးတယ်သူ့လိုချက်ပါလေစီแทมเมลี่เนี่ยဆောသားเจ้าเนี่ยจ้วยလိုက်တဲ့ချုပ်เสียမလို့အဲ့တော့စီထမင်းရလဲစီးဖိုင်ပြီးတော့ဟိုပေါ့နော်ဟိုစီထမင်းဆိုအားလုံးရောနေပြီအချစ်တွေရောနေဟာလားအဲ့ပါမှာစက်သားအသားကောင်းကောင်းနဲ့ထိတွေ့ဖြစ်တဲ့ခါကျတော့သိရမလားပို့ပြီးအချစ်ခံဘာလို့လဲဆိုပြောတတ်တယ်နော်အမွေရောရေဟုတ်တယ်မမတင်ရရေဘီလီယံကတော့အပြုံမကြီးဖြစ်နေပြီဘီလီယံကဇွန်းနေကိုင်းမယ်သူကသူစားမယ်လုတ်မယ်ဆရာမကြီးဖြစ်နေပြီမာရီတို့တူမလားလေနော်
အဲ့တော့ဒါညာကြလို့ရှင်ယောက်ျားထမင်းလေးနဲ့ညာသာစားဖို့တော့ကိုချန်လိုက်တော့မယ်နော်ယောက်ျားကိုအိမ်မှာဟိုအရှင်မတယောက်နေနဲ့ဟင်းကောက်ကောက်လေးအချက်ပြုတ်ဆက်ခလုတ်ကြည့်လို့ရှင်ယောက်ျားအချက်ပူတာပေါ့နော်အမှန်တော့ကျမညီမဟာနေကြိုရှိလို့ကျမလည်းကျွေးလို့ရတယ်တို့ကျမချက်တတ်ကျမတောက်ကြောကောက်ကောက်ကြတဲ့ကန်ကောင်ခါကြိုက်ငယ်ငယ်တူးတူးမအဲ့လိုလက်ကြောမတင်ဘူးအိမ်တော်ရှင်မတော့လှုပ်ချင်တာအိမ်တော်ရှင်မလိုမျိုးတော့ကျမလက်ကြောမတင်ဘူးကျမမလှုပ်တတ်ဘူးအဲ့လိုမျိုးဟဲ့ဟင်းချက်ကောက်ကောက်ချက်တတ်တဲ့ညီမကြီးအကူရတာပေါ့နော်အဲ့လိုမျိုးတော်တယ်အောင်ဟိချက်ကောင်းတဲ့ညီမရရှိလို့ကျမလည်းမိုက်လို့ရအောင်နော်အဲ့ဒါကဲဒီမှာအသားတော့နော်ဒါဆိုတမိတာကြော်ဟားထင်တယ်ခလာနဲ့ကြော်ဒါကြော်ဟားထုံနော်နော်အဲ့ဒါဆက်သွားကြတာနော်ဒါဆိုလို့ရှိရင်ကြော်ပြီးသားအထုံ25ကျပ်သားအထုံပါဒါဆိုဘလောက်တူလဲဘကင်ဘကင်က25ကျပ်သား4000 6000မအဲ့ဘကင်ဒီမှာ25ကျပ်သားဟောအဲ့ဟာလာအများကြီးပဲကြော်ပြီးသားအဲ့ဒါ4000ကျော်ဘူးအများကြီးပဲအဲ့မှာကြော်ရင်ကိုယ့်ကိုမလွယ်ဘူးလေဆက်သားကိုနော်မလေးကိုမလောက်တိုင်းရင်လေ4000ပေါ့ဘူးတသိန်းလဲဟိုစားကားစားမှာပဲမဟုတ်ပြပြလားလေအာပြောရလေဟိုဗာလဲဖောက်ကသေးတယ်ပြုတ်ကသေးတယ်ဖောက်ကသေးတယ်ရေတွေပြောင်းစေးအမြင်တွေတက်စီတွေတက်ညှော်တာလေဒီမှာလေအဲ့ဟာလေဒီမှာလေဝါသနာပါလို့အဲ့တော့ချက်ဖို့မတုံးတာဘူးနော်ဓာတ်ရှည်ပဲတုံးတာဆိုအစားတာလေအဆင်ပြေရေပေါ့နော်ပြောကြတာပြန်25ကျပ်သားဒီမှာတပကအပြည့်အရာဒါထွထွေးအများကြီးပဲနော်နော်ဒါမှမဟုတ်ကိုသားနဲ့ဘီလီယံကျမနဲ့စားစားဟာဒီမှာအများကြီးအများကြီးပဲဒီမှာသူဖွက်ထားတာမဟုတ်အပြည့်မတထွေးပဲတွေ့လား25ကျပ်သားထုတ်ကို4000ကျော်ပဲကြာနော်4600ပဲဟော4600ပဲကြာတဲလေးရယ်ကောင်းလိုက်တာဒါအများကြီးတလားနော်အဲ့လိုမျိုးဝယ်လို့ရတယ်ဒီမှာလေဒါနိုင်ငံခြားတိပို့တယ်နော်ဒီမှာဖားဆောင်ဟိုပါဖြစ်တယ်မီးဖို့လို့အဲ့ဒီဟိုပါလေးကအများကြီးရမီးဖို့ဆိုလဲရှိတာအများကြီးပဲ25ကျပ်သားပေါ့ဩနော်ဒီဘက်ဘက်တည်းရရောက်နေတာလေအေးလေအဲ့အရာဟုတ်တယ်ပြင်မန်းလေဒါအမြဲတမ်းမရနိုင်ဘူးဒါ light တွေလွတ်နေချင်မှာပဲရနိုင်မှာတခုတော့ရှိတယ်စားစက်နဲ့ customer တွေဘယ်လိုလုံးရသမားတွေမလွတ်ဖြစ်နိုင်မှာညီမလေးကလည်းကြိုးပါပိုင်ရှင် owner ညီမလေးသူကိုယ်တိုင်လွှင့်နေအဲ့ကြိုက်လေဝင်ကြည့်လို့ရတယ် page ကို light လောက်ထားပြီနော် recognizer တွေအစားတောက်တွေအကုန်လုံးကိုရမယ်နော်ဖောက်တာတွေဆိုရလေညှော်တယ်ဟိုပုတ်လေပြောကြီးပေါင်းရှိတဲ့သူတွေလူကြီးရလူကြီးရဆိုလို့ရှိရင်လိတ်မလုံးနိုင်တော့အပြည့်မဆိုအမေတော်မလုတ်ခိုင်းစေချင်တော့အမေကအထက်ပြက်ဝါစာပါတယ်ပဲရှိတာတကယ်တော့50ကျော်ပါဖြစ်တဲ့အတွက်အညော်ကြီးကြတော့လေကြီးပေါင်းနေပါတယ်ချစ်ရသူကိုထိတယ်နာသာရှိယောဂသမားရဆိုအညော်တွေပါဝင်တာမကောင်းမှန်းတိုင်းပြောတာအဲ့တော့အစင်တိလေအဲ့လိုမျိုးလို့အစားတော့ကောင်းကောင်းလုပ်ပေးတဲ့သူတွေရှိရင်ကျမတအားကျေးဇူးတင်တာကျမတို့ကြောက်ပွင့်လို့ရတခါဘယ်လိုပြောမလဲကိုကိုယ်တိုင်လည်းမချက်တတ်ဘူးပေါ့နော်ဟိုပြောမလဲခဏပြောအမေဆိုလို့အတက်ကရရလာပြီဆိုတော့ကို့အမေကိုလည်းအဲ့လိုမျိုးပေါ့နော်မိကြီးလည်းဖုတ်မဟုတ်စေချင်တော့ဘူးပူလောင်မှလည်းစိတ်ပူတယ်အရေချပူရထားမယ်ပူလောင်မှသိရမလားဖတ်ပါတော့ပြီးလို့ရှိရင်ဒီအညော်တာညာဆိုအနီတက်တုံဖြစ်ချက်လို့အနီအညော်နဲ့အနေနဲ့တကယ်တော့အရန်အိရှင်မကလည်းတကယ်ပြပြအလုပ်တာမရှိရတကယ်တော့အရန်နဲ့နေပြီးရန်ပင်မန်းတယ်เนาะအဲ့တော့ပြောချင်တာကအမတို့ ready made လေးเนาะဒါကျမတို့ကြော်ပြီးသားဖုတ်ပြီးသားချက်ပြီးသားကိုလည်းလွဲနှုတ်ကိုဝယ်စားလို့ရတယ်အဲ့ဒါဟန်ချိုးပြီးမှသွားပြီးတော့မှားလို့ရတယ်ဒီနေ့မှတော့ပြီးတော့ကြော်တာဖုတ်တာအကုန်ရတယ်နော်ဟိုရသေးတယ်နော်ကျွန်မလွှင့်မိရနေမှာဖို့ရတယ်ပေါ့နော်အဲ item လေးရနော်အဲ့တော့ဒါဆို25တက်တာထုံနိုင်ငံခြားအမားတွေလေစားမကောင်းရင်လေ grandma page ကို block လိုက်တော့ဗပီအောက်ကနေပြီးတော့ဗပီခုလွှင့်နေတဲ့အချိန်မှာဆိုလို့ရှိရင်လေညီမရဲ့ဒီရောင်းမိတဲ့ item ပြပေးတဲ့ item ကလေတခုခုလွှဲချော်တယ်မကောင်းဆိုလို့ရှိရင်ညီမအောက်ကနေပြီးတော့လီကလာရခဲလို့ရေးလိုက်နေလူလိမ်မလို့ရေးကျွန်မအဲ့လိုဒီအမားခံတယ်တခုတော့ရှိတယ်မနာလို့တိုက်ခတ်ကြတဲ့သူရေးရအကောင့်တူနဲ့ဆိုတော့လောင်ပြီးတော့ကျွန်မတို့မလုံနဲ့တတိရှိအကောင့်အစစ်နဲ့ရုပ်အမှန်နဲ့ကျွန်မတို့ပြောပြီးတတိပြကျွန်မတို့နော်လက်တွေ့ပြနိုင်လို့ရှိရင်ကျွန်မအဲ့ကိစ္စကိုရှင်းပြမယ်ပြောချင်တာနော်တော့တိတိပိပြောချင်တာပါလဲဆိုတော့ကောင်းတာတကယ်ဖြစ်တဲ့အတွက်ကစ္စည်းကောင်းဖြစ်တဲ့အတွက်နော်တကယ်ကိုစားကောင်းတာဖြစ်တဲ့အတွက်ကျွန်မကပြပြပေးတာနော်စားမကောင်းမနဲ့ကျွန်မ live page မှာဟိုအဖျံကွေးအားလုံးဖုတ်ကူကျွန်မပြောမတတ်ဘူးပို့လေပြောရင် live ပေါ်တက်လာလို့ရှိရင်ကျွန်မဟုတ်ချင်းအချင်းအားလို့ဆိုတက်လာတာကျွန်မမလုပ်ဘူးကျွန်မနဲ့ပတ်သက်လို့ကျွန်မ customer တွေဟိုထားပါတော့ပစ္စည်းတစ်ခု item ဆိုလို့ရှင်တကယ်တုံးလို့အဆင်ပြေလားတုံးရတာတကယ်ကောင်းလားတကယ်ကိုစားကောင်းတာလားတကယ်ကိုအတုံးဝင်တာလားเนาะအချိုးဘာပြုတ်နိုင်လဲเนาะကျွန်မအဲ့တစ်ခုနဲ့တက်တယ်ကျွန်မအားလို့ဖုံမယ်လေးဘာအားလို့ပုတ်တော့မယ်လေးကျွန်မ line မတက်ဘူးเนาะ line မလွင့်မယ်နဲ့ line မလွင့်မယ်နဲ့လည်းနေရာလဲကြာပြီးကိုပစ္စည်းကို item ပဲကိုရောင်းနေရကို page ကနေဒါကျွန်မဖွင့်လေပြောကျွန်မရဲ့ညညာ official ဟိုကျွန်မpage ပေါ့နော်အာဒါပေမဲ့ကျမကဟိုအရင်တော့ကတော့ဟို client ရဲ့ပစ္စည်းလေးတွေဆိုကျမဒီဘက်ကနေရောင်းမိရပေါ့နော်ဆိုတဲ့အခါကျတော့ပြောချင်တာကတခြား item တွေကိုလည်းကျမ line တွေမကောင်းလို့မရောင်းဖြစ်ဘူးဒါလို့ဆိုတော့ကျမယူထားတဲ့ညဉ့်ညချင်းဆိုအားနာလို့ဒါပေမဲ့ဒီအသားကျတော့ဟိုအမြဲတမ်းလဲကျမတို့ line တကူနေရာတိုင်းမှာရနေတဲ့အသားမဟုတ်တဲ့အတွက် sharp ဖြစ်တဲ့အတွက်ကျမတို့လိုမျိုးလွဲဖြစ်ကျမတို့ page မှာချိထားတဲ့ပရိသတ်တွေ customer တွေရှိတယ်ပေါ့နော်မအားလို့မကြည့်နိုင်ဘူးကြည့်လို့ကြည့်လိုက်တဲ့အခါကျရင်အဓိကကျမတို့မျိုးချစ်ပြီးဝင်ကြည့်တဲ့မမတွေတည်တည်တော်ညီမလေးအကိုကြီးအကုန်လုံးကိုအာဒါကျမ page ကိုမြင်တဲ့အခါကျလို့ရှင်အစားကောင်းကောင်းလေးစားရစေချင်လို့ကျမ recommend ပေးပေးတာနော်အဲ့တော့မကောင်းလို့ရှင်ကျမကြိုက်သူပြောလို့ရအဲ့ကျမမကောင်းကြောက်ဘယ်တော့မှမလုပ်ဘူးအားလုံးလည်းသိပါတချို့ဆိုဘယ်ပြောဆိုရင်စ
ကျေးဇူးတင်တဲ့ဘိမောင်ကိုလည်းဘိမောင်ရောင်းပေးလို့ဘိမောင်ပြောပေးလို့ဒီလိုမျိုးအစားအသောက်ကောင်းကောင်းလေးတွေကောင်းကောင်းမွန်မွန်စားရတယ်ဆိုပြီးတော့ကျေးဇူးတင်တဲ့သူနဲ့တင်တဲ့သူတွေကျမတို့ကဒုနဲ့တင်အများကြီးရှိတယ်။နောက်တော့ကြာတဟခုံဖွဲ့လို့မပြောပါဘူး။ဒါဆိုတော့အခုကကြုံလို့ပြောပြတာ။ဒါဆိုတော့ကကိုရောင်းပေးတဲ့ပုံမှာကိုတောင်းရင်မှုတောင်းရင်ကြောင့်နဲ့ကျမတို့လှုပ်ပေးတာဖြစ်တဲ့အတွက်ကြောင့်မလို့စိတ်ချရင်ညူစွာနဲ့အားပေးလို့ရတယ်။တချို့အရှင်မတွေအရှင်မအကျမတို့ဒီစီးပွားလုပ်ငန်းရှင်လုပ်နေရတဲ့အရှင်မတွေရှိတယ်။ကျမတို့အမျိုးသမီးတော်တော်များများကအခုနောက်ပိုင်းကိုယ်တို့ကိုထားကိုလှုပ်နေတဲ့ကိုဝင်နေကြပြီလုပ်ငန်းတွေလုပ်နေကြပြီလုပ်တွေလုပ်နေကြပြီပေါ့နော်အဲ့ခါကျတော့ကိုတိုင်းကိုကြချက်ကမပြုတ်ကမဲ့ဆိုမအားတဲ့မျိုးသမီးတွေရှိရယ်အချို့ကြလည်းကျမရဲ့ကြောင့်မျိုးစုံပေါ့နော်မအားကြဘူးဆိုတော့ဘယ်လိုပြောရမလဲကိုကကိုချက်ပြုတ်ဖို့မလွယ်တော့ဟာကြလို့ရှင်လဲဒီမျိုး ready made လေးတွေကိုကျမတို့ ready made ဆိုတာကအိမ်ချက်ပဲနော်ဟိုလို ready made မဟုတ်ဘူးလက်လက်ဆက်ဆက်ကိုကျမတို့ကအာတစ်ပတ်တစ်ခါပဲညီမလေးကရောင်းပေးတာဒါဘေဘီကလိုက်စေးလေးမို့လို့ရောင်းပေးတာပေါ့နော်နိုင်ငံခြားမှာကျန်တဲ့မားရယ်ဆိုလို့ရှိရင်လေဒါလေးကိုကျမတို့ဒီမျိုးလေးဆုပ်ဆက်နဲ့ဖြစ်တဲ့အတွက်ကြောင့်မလို့အဲဖရီတာရေးထည့်ရမှာဆိုရင်ကြည့်တာထည့်ရလို့ရှိရင်ခဲရလို့ရှိရင်ကျမတို့အကြိုက်စားလို့ရတယ်ဒီခုတော့ရှိရင်နှွှဲစားပေးပေါ့နော်ပြျော့ပြော့လေးနဲ့ကြော်ထားပေးတယ်နှွှဲနှွှဲကြွတော့မှဖြစ်တဲ့အတွက်ကြောင့်မလို့ပေါ့နော်ဒါလေးပြောချင်တယ်ဒါကကြော်ထားတာဒီတထုပ်ဆိုလို့ရှိရင်၄တောက်ကြော်ပဲကြာမှာဒါဆိုတော့အထွေအများကြီးပဲနော်ဒါကလေသိလားချက်ပြီးသားဟိုကြော်ပြီးသားအဆက်ကြော်ဟာဒါစပိုက်စီပေါ့သာသာကြောက်အဆက်ကြော်အရန်ကောင်းဒါလေးဆိုကျမခုနစားပြနေတာကျမတို့ကြာဆိုကြိုက်လို့နော်ဒါလေးဆိုကျမအရန်ကြိုက်တာကျမတို့ကျမပြင်ရေကြတဲ့ပြင်ထည့်ထားမယ်ဘူးလေးနဲ့အဲပြင်ဆွလောပါလေနှုတ်လွတ်ပြီးတော့စားမယ်နှစ်မျိုးလို့တစ်ခါစက်ကောင်းကောင်းပါဆုံးလို့နော်အရင်ကောင်းတော့အတော်ကလေစားလိုက်တာနဲ့ဟိုကျက်တိုက်ထားတဲ့အမွှေးနဲ့လေးနဲ့ဣပြီးတော့မှလုံးဝကိုအရသာရှိတဲ့အကျော်ပေါ့နော်ဟင်းတမယ်ဖြစ်ရတယ်ပေါ့နော်ဒါလေးဆိုထမင်းကြော်နဲ့စားလိုက်အရင်ကောင်းတယ်ဘရိတ်ဖတ်စားရတဲ့သူလေထမင်းကြော်နဲ့စားမနေဘူးစားသားကြောက်မလေအရင်ကောင်းနော်ထမင်းပြုတ်စီစမ်းနေတဲ့ကောင်းအိုးရှယ်ပဲဒါနည်းနည်းဟုတ်တယ် spicy ပါတယ်အနက်ဆက်တယ်အဆက်ဘီလီယံစားနိုင်တယ်နော်မျက်နှာပြက်သွားအောင်နော်အားအောင်ကြာညခိုင်သေးပါ့ဘာမရည်အဆက်စားနေတယ်ရောခိုင်စားရမြားရယ်ဟုတ်ဟုတ်ကဲဟမ်ခလေးကမဟုတ်သေးဘူးနော်ခလေးကခလေးမဟုတ်ဘူးလူကြီးလေးဖြစ်နေတာအကုန်အဆက်ရစားရကြည့်ဟဲ့လို့ဒီနေ့တော့ပြောနေတာအိမ်မှာလည်းအဲ့လိုမျိုးသူစားသူစားနေပါမလို့မသိဘူးလို့ဒီဟာရယ်ဒီကအာရှက်တာပါအဲ့လိုမတိုင်ဘူးကွာ၆လာကျတာလည်းဒီလိုအင်းဒီမှာအရင်စားပါခင်ဗျာဒီကအမလေးစားပြီးရင်ဆက်ဆက်စားကြည့်နော်အဲ့တော့အစိမ်းဆိုလို့ရှိရင်ကျမတို့ကြက်တိုက်ထားတာလေးလည်းရှိတယ်အချောက်လည်းတိတိကျကျရှိတယ်ဒီမှာနှစ်မျိုးရှိရပါတော့သူကနော်အာကြက်တိုက်ထားတာနဲ့အစိမ်းနဲ့နှစ်မျိုးရှိတယ်ဒါမဲ့တူတူပဲအစိမ်းကြက်တိုက်တူတူပဲပေါ့နော်တူတူပဲဆိုတာကျမတို့ပြန်ပြီးတော့ဖုတ်စားမယ်ကြော်စားမယ်အဲကျမတို့ထောင်းစားမယ်ချက်စားမယ်ပေါ့တပိတ်တာကို9000ထဲမှာ9000နော်တပိတ်တာ9000 50000တောင်းကိုအာဘာလောက်လဲ3800နဲ့500နော်တပိတ်တာဝယ်မယ်ဆိုတော့အိမ်ရောက်ငွေချေရတယ် delivery ပေးကြမလို့ပါဘူး delivery နဲ့ပို့ပေးပါမယ်ရှင်ရန်ကုန်တစ်မျိုးလုံးနော်ဟုတ်ကဲ့အဲဒါဆိုဂိတ်တင်ပေးပါမယ်ရှင်နော်တကယ်ကိုစားကောင်းလို့ကြောက်ပြောပြရအောင်မစားကောင်းအောင်ကျွန်မပြောတကယ်ပဲဒီလိုက်မကြည့်ဖြစ်တဲ့အမကြီးပြန်ကြည့်ပြီလို့ရှင်မယုံဘူးမစားကြည့်နောက်ဆိုလို့ရှင်အော်ကျွန်မတို့ဝသားမဲတတ်မစားတဲ့လူတွေအတွက်ဟိုစားသားကြောက်ကောင်းကောင်းလေးနော်ဟိုကောင်းကောင်းလေးကိုအခုလိုမျိုး recommend ပေးပြလို့ညီမလေးပြင်မအောင်ကျေးဇူးတင်ပါဆိုရင်ကျွန်မလာပြောနော်အဲတကယ်ပဲတကယ်အဲ့လိုမျိုးကိုယ့်အမကြီး share ပေးရတကယ်ပြောတာအစားကောင်းစားရင်ကိုယ့်ချစ်တဲ့တတိရတယ်ဟာကိုယ့်ကိုချစ်တဲ့သူလည်းကိုယ့်ပြင်မရှိရင်လေနော်အရန်နော်ညီမအပြင်ထွက်ခန်းညီမဝယ်အောင်မယ်အမစင်ကာပူပို့တယ်ညီမလေးကေတွယ်မျိုးစင်ကာပူအရန်ပို့အမရှိမှာစင်ကာပူပို့တဲ့ customer လေးအများကြီးပဲတချို့ဆိုလို့ရှိရင်သူနိုင်ငံခြားဟို US တို့ဂျပန်တို့ကိုရီးယားတို့ပို့တာအဲ့တော့ဒီဥစ္စာတွေကနိုင်ငံခြားမှာဆိုရင်အာသူတို့အသားကြီးဈေးကြီးရယ်လေနော်သူတို့မှာဈေးရမ်းကြီးတယ်ဒါဘာဖြစ်မားတို့ညီမနိုင်ငံနဲ့ငွေနဲ့ဆိုလို့ရှိရင်ဒါအရန်တန်တာအရန်တန်တာစားသားကြောက်ကောင်းကောင်းဆက်ဆက်ကိုစားရတယ်တမီးရယ်တန်တန်လေးစားရတယ်နော်ဒါဆိုတော့ဒါဆိုတမီးနိုင်ငံခြားမှာညီနေညီမလေးရေကတရထည့်ထားလိုက်ညီမလေးလှုပ်စားပါလိမ့်စားပါလိမ့်တိလာစားပါလေနိုင်ငံဆိုအကုန်ပို့ပေးရဆိတ်ချညီမလေးနော်အမတို့ပို့ဒါပို့နေကြအမတို့တခါအမဆိုလို့ရှိရင်အခုမှညီမလေးဟဲ့လေချုံနဲ့ဟိုဒီလိုမျိုးအလုလုတောင်မဟုတ်အမတို့ကအလုလုပို့တက်ဆိုပြီးတော့စချိတ်တာလည်းမဟုတ်အမတို့ကအမတို့ကိုယ်တိုင်ကအစားပေါက်ကောင်းကောင်းကြိုက်တဲ့အတွက်ဟို page တိုင်းမှာအမတို့ဈေးဝယ်တယ်အမတို့လည်း online တွေဝယ်ကြိုက်တယ်အခုလည်းကျွန်တော်အမျိုးသမီး online ရယ်ဈေးဝယ်ရကြိုက်တယ်သူကသူ line ကောင်းကောင်းမကောင်းကောင်း page ပါပုံတင်ဝယ်တာအခုချိန်လေးဝယ်တော့မယ်တော်တော်လုံးဝယ်နေမှာပဲနော်ဆိုတော့ပြောချင်တာကျွန်တော်အစားအသောက်ကြိုက်တဲ့အတွက်ကျွန်တော်တို့ကလည်းလူခိုင်နေနဲ့ဆက်တော့ကျွန်မညီမဟန်နေချောကလူခိုင်ဒေတာဖြစ်တဲ့အာပင်လယ်ဇာတွေနော်အဲကျွန်တော်တို့အဲပင်လယ်ဇာတွေကိုအာရောင်းချဖြန့်ဖြူးတဲ့ညီမလေးဆိုတော့အမေနဲ့အတူတူညီမလေးချင်မှာသူ့အနောက်မှာနေတော့ညီမလေးဆိုဘယ်လိုဘယ်လိုမှသားစုဘိုင်ကြီးတယ်ညီမလေးနော်အဲ့ဒါချက်နော်အမဘိုင်ကြီးနဲ့အဲ့တော့ငါးတောက်ဆန်းထားတဲ့နော်ညီမလေးချက်ချက်နေရလေငါးတောက်ဆန်းလေ
จ้าบ่าวดีรถไข่ง่าดิโทโพไรเดียง่าเล็กสักสักดิอ่ะฮันนี่โจ้เฉยมาชี้อ่ะไอ้ง่าเต่าเซนซ่าจะน่าดิรถไข่เจ้าเลยง่าเต่าเซนซ่าจะลงสูบอยู่อ่ะไม่เอาเช็ดทั้งลงสูบอยู่อ่ะอ่ะไม่อ่ะเลยไม่ทาร์อ่ะไอ้ตอนเราสูบเฉยซีฟู้ดิบายสักก็สักเต่าก้าวเฉยลูกจีสุดหล่อเลยไอ้เช่นว่าสุดหล่อไปไล่ไล่เหลือทาร์ไปลูกเฉยตัวอันนี้ฮันนี่โจ้สุดเลยตั้มมีเล็บเปิ้ลมาบาร์เรตินเนบีบาร์เรย์ยาวเนบีเขาส่งเจ้าหนี้ยาวหนี้เว็บไปหรอกงานยาวหนี้ไม่เยอะเว็บไปสิหรอกจะมาเลยไอ้หน้าไปเจอสิเช่นนี้อารมณ์มีบ่ใจเดี๋ยวนี้เนาะว่าบ่อ๋อไงเจ้าพวกนี้ยาหนี้ที่จะเนี่ยแหละยาเลยแต่เลยยาเหรอฮันนี่ช่วยมาเลยฮันนี่ช่วยเปลี่ยนอะไรแต่มีเล็บไหมเนาะเล็บไม่ล้นยาเองแต่เนาะมาเลเซียปุ๊บไปละปุ๊บไปละมาเลเซียยังปุ๊บนิดๆเลยเนาะมาเลเซียเองอ่ะปุ๊บไปเดี๋ยวกากูว่าเนี่ยปุ๊บเดี๋ยวเนาะใส่ฉันเนาะเออขนาดไปเปียวตัวลูกบอลเนาะอะไรแบบนี้เนี่ยมาเลเซียเนี่ยชัวร์เนี่ยเองอยู่มาอยู่ตัวจ้าห้องสมีตัวไปด้วยไปจีเนี่ยกูวิ่งเนี่ยกูท่ากันนี่มันยาวลงอ่ะไม่เอาไปต้องยับงานนี่ต้องเวลาต้องเวียดจันนะให้เนี่ยชัวร์ดีไปชิญอะไรให้เนี่ยชัวร์ตู้มาลูกอ่ะทีนี้ไลน์ลิมูสบิ๊กเคนอ่ะมันหอบมาเนี่ยอ่ะมาทีนี้มาเลเซียคัสเตอร์มาเดียวเนี่ยเนี่ยตู้เองที่บุซีต้องเวลาตัวแม่เนี่ยမျိုးသမီးငယ်လေးဖြစ်တယ်စူးစားတယ်မှန်တယ်အာတစ္ဆာရှိတယ်လိမ်မရောညာမရောပွင့်လင်းတယ်အဲရိုးသားတယ်မဟုတ်မခံထိလို့မရအောင်ထိညိပါအဲ့ဒါလေးချိုးအဲ့လိုမျိုးအဲ့စက်တက်ကိုကြိုက်တယ်ကိုယ်လိုပဲပေါ့နော်ပြက်ပြက်တသားပဲအလုပ်ကိုလုံးနေသူအောင်လုပ်တယ်သူ့ကိုမတရားလာပြီးညင်းလဲသူကမရအောင်ပြောချင်တာအရန်ကိုတော်ပြီးတော့မှထက်မြက်တယ်သူအဲ့လိုဟိုမလဲမအင်းချင်မတွေတော့ကိုဒါဆန်းနေတာဘာလို့အလုပ်လုံးနိုင်လဲတော်ရဲ့လက်ရလည်းအရန်ကထက်တက်ပြောက်တယ်ပေါ့နော်အဲ့လိုမျိုးဆိုတော့ပြောချင်တာအညီမလေးရှိမှာပေါ့နော်ဒီဟီရိုခိုင်စာနဲ့ပတ်သက်လို့ဒီပက်လန်စာရဲ့ဆိုလို့ရှိရင်လက်ဆက်ဆက်တဲ့ငါးတွေဘာရစရတာပေါ့အဲ့တော့အမကဘေဘီလိုမိသားစုကညီမလေးဟန်နေချိုးရဲ့ပြိတ္တcustomer ပေါ့เนาะ तू ချက်နေပြုတ်နေအောင်ငတိကြတဲ့အဖွဲ့ရအဲ့လို့ဆိုသူ့ရဲ့ဒီရောက်ခဲ့ပြီးတော့မှကျွန်တော်အခုလိုမျိုးစက်သားတွေရောကျွန်တော်တို့ဒီမှာစားပြပြီးတာလွှင့်ခဲ့တာပါအဲ့တော့ညီမလေးရှင်မလေးအဲ့လိုတောင်းဝယ်လို့ရှင်လဲရတယ်ပေါ့เนาะညီမလေးအမအိမ်မှာတောင်းဝယ်ခဲ့တာပေါ့เนาะဆိုတော့ဒါတော့ online ကနေလည်းအခု furniture ရဲ့ page ကနေပြီးတော့မှအခုဘယ်ပြီးစားပြတယ်လို့မျိုးစက်သားကိုအဲကြော်စားမလားထမင်းကြော်လေးနဲ့စားလဲအရန်ကောင်းတော့เนาะတကယ်ကောင်းတော့အိမ်ရှင်မတွေကိုယ့်ရဲ့အမျိုးသားကိုဟိုတခါကြလဲချိုးရရှိတယ်เนาะเออပြပြမယ်ဒါအင်ရှင်အင်တော်ဟိတတရားဘုဆာလေเนาะကိုဘကအင်ရှင်မပီသားဆိုတဲ့နေလို့ရှိရင်အဲချက်ပြုတ်လုပ်ပေးလို့ရှိရင်ယောက်ျားကြောက်ကလို့ပြအနေနဲ့အများတော့ဗောနောပါတယ်เนาะအဲ့ဟာရဟိုချက်တော့အများကြီးရှိအောင်ရှိမယ်အဲ့ဒီမှာတစ်ချက်ကပါပီသားအိမ်မှာပဲအိမ်သူများကဝဲကျွေးကျွေးเนาะကောက်ကမလှုပ်ကျွေးကျွေးဘလွဲဖြစ်ဖြစ်ကိုယ်ကမှထမင်းစားကပြမထမစားဘူးလေဟုတ်တယ်ဟုတ်တယ်မလားအဲ့တော့ကျမယောက်ျားကျမမချက်တတ်ဘူးเนาะဘယ်ဒီမှာမချက်တတ်ဘူးဘာကြောင့်ကိုသားကကျမရှိမှာဘာလို့အဲ့ရည်ကျမနာမထွက်တာသိလားကျမကမချက်တတ်ပေမဲ့ချက်တတ်တဲ့သူတွေချက်လိုက်ွယ်ကြွေးရလေအာနေချက်ရောက်ွယ်ချင်းယောက်ျားစားတင်တာနဲ့အဲမိမယောက်ျားကလေဟိုမှာလေဟိုဟန်နေချိုး page ကနေပြီးတော့ဟိုမှာစားတတ်စားတင်ချက်ချင်းွယ်ကြွေးတာအဲအဲ့လိုအဲ့ဟာလေလောက်တတ်ဖို့လိုတာပေါ့နော်ချက်ကြွေးတာမချက်ကြွေးတတ်ဘူးဆိုပြောချင်တာကအဲချက်ပိသားကြော်ပိသားအဲဖောက်ပိသားတွေကိုလည်းကျွန်တော်ဟန်နေချိုးကရှင်းရညီမလေးရှင်းရနေပြီးတော့မှကျွန်တော်တို့အာမှာယူစားတတ်ပြီးတော့မှယောက်ျားကိုအမျိုးသားကိုအပြုစုတောင်းနဲ့စုစုတောင်းလုပ်လို့ရပြီရှင်းနော်အမပြုစရာမလိုကိုစားတဲ့အချိန်မှာပဲနှစ်ယောက်တူတူစားကြမယ်ဟုတ်တယ်မလားကိုလည်းကောင်းကောင်းစားမယ်ကိုယောက်ျားလည်းကောင်းကောင်းကျင်းမယ်ကိုယောက်ျားကောင်းကောင်းကျင်းလို့ကိုယောက်ျားလည်းကိုကောင်းကောင်းချစ်တာပေါ့ကောင်းကောင်းမကျင်းကောင်းကောင်းချစ်မခံရအောင်နော်ပြပြလုံးလုံးမရဘူးကိုကိုယ်တိုင်မလုတ်တတ်ဘူးမလားရတယ်မတင်နဲ့အောင်ရတယ်ပင်ပန်းတယ်မူးတယ်ယူတယ်နော်ဟိုကညှော်တယ်ဘာမူးတယ်အာတက်တော်စော်နဲ့အာမူးတယ်မူးတယ်ဒါကတော့ကျမတို့ဝယ်ကျင်းလို့ရတယ်လေအဲဟုတ်တယ်မလားအဲ့တော့ကောင်းကောင်းကင်းကင်းကျွေးကျင်းတော့ဝယ်ကျေးပါယောက်ျားအဲ့ရောက်ကိုယောက်ျားကိုဒီဟာကိုကြောကြောကြောကြွချက်ကြီးဖုတ်ကြည့်လိုက်စာမကောင်ကျွန်မကြိုက်လို့ပြောအဲ့ဒါကျွန်တော်ပြောချင်တာအဲ့ဒါတကယ်လက်တွေ့เนาะအဲ့ဒါဒါကအများကြီးဆက်လင်းနေအားလုံးကဟိုအရာတိုင်းကဆက်လင်းနေရပဲเนาะအဲ့လိုမျိုးရှိပါတယ်ဟင်းကောင်းကောင်းမချက်တဲ့ရင်ဟင်းကောင်းကောင်းဝယ်ကြည့်တတ်ဖို့လိုပါတယ်ပြောချင်တာအဲ့ဒါเนาะအဲ့တော့ရှေ့ရချက်ယောက်ျားကြီးကစီးပွားရေးလုပ်တော့လေနည်းနည်းရှောင်ကြတာပေါ့เนาะအိုမအဘသားမစားတာတော့အမဲသားမစားတော့ဆိုပြီးရှောင်ကြတဲ့အမျိုးသားရဲ့ရှိရကိုယောက်ျားတချို့ရဲ့ကြတော့လဲစီးပွားရေးလုပ်ငန်းကြီးကြီးတူနည်းနည်းပပတော့တို့ကဟွာဖြစ်တယ်ဘယ်ပြောမလဲဆိုရင်ရှောင်လိုက်တာမျိုးရှိရကျမလည်းအဲ့လိုပဲခိုင်းတော့ဝတ်သားလည်းစားတယ်အမဲသားလည်းစားတယ်အမဲကျော်ကျမယောက်ျားအရန်ကြဒါပေမဲ့ကျမတို့ကဘယ်ပြောမလဲဆိုလို့ရှိရင်ဟိုနောက်ပိုင်းကျစီးပွားရေးလုပ်တဲ့ခါကျဝတ်သားမဲသားကိုရှောင်ပလိုက်တာအဲ့တော့အသားကလည်းမကြည့်တာတင်းယူရမယ်ဘေဘီစီရတယ်တင်းယူမယ်ဆိုရင်အခုအာဟန်နီချိုးရှိရနေအဖောက်လေးတွေအချက်ကလေးကြော်ထားကိုကျစ်လိုက်တော့အဲ့တင်ယူနီးပဲတကယ်ပြလားဟိုရောင်းမပြောမုံတကယ်ကောင်းလို့ပြောအမတို့ရေမဟုတ်တာမပြောဟုတ်တာပြောဥစ္စာပေါ်ကို့မရေပေါ်ကျမလည်းပေါ်တကယ်ကြီးပြောပါရှင်ကျမစကားနဲ့စကားတော့တရားပါဟုတ်တာပြောဥစ္စာပေါ်အမလဲအဲ့လိုမျိုးတကယ်မတို့တကယ်မရေမရှိနဲ့မရေမရှိနဲ့တကယ်ပြလားနော်ညီမပြောလည်းကားပြောမဟုတ်ဘူးညီမလက်တွေ့ညီမလက်တွေ့နေမို့ညီမရင်ထဲကလာတဲ့အတိုင်းညီမတကယ်လုံးလက်တန်းပြောတာနော်အာစာကြီးစီပြီးဆောက်ကြီးဖတ်ပြီးမဟုတ်ဘူးရင်ထဲကလာတဲ့အတိုင်းအာငါညီမရင်တိုင်းအဲ့လိုလာတာအမတို့ရေနော်
ော်တကယ်ပြောတာတိတ်လားတကယ်ပြောတာအဲ့ဒီနီလာလေးတောင်းပေးပါဘာမှဟိုမပင်မအောင်မတို့ရေနော်မပင်မအောင်တကယ်ပြောတာယောက်ျားချစ်နီးရလို့တယ်ဒါရီကလို့သေးတယ်အမေနော်โอเคဒီမှာစားလာမစကားရေများပြီကျမလည်းအင်းတိုက်တယ်ပါတယ်အသားနော်လို့လားမင်းလို့လားကောင်းလို့လားချက်ပြီးသားဖောက်ပြီးသားကြပ်ပြီးသားအကောင်ရရနော်မလေးရှားညီမလေးမေးရများရဲစင်ကာပူညီမလေးမေးရများစီပီလာပဲအကောင်ပို့ပေးမယ်နော်အဲကောင်းဟုတ်ကျမရမုတ်လို့ကျမစားတမင်းကြော်လေးနဲ့ဟမ်ပဲစီစမ်းထမင်းလေးသိရမလားဟိုဗပပုတ်ထမင်းနဲ့စတဲ့ဖြစ်အကုန်စားမနေ့ breakfast နေလဲစားလို့ရတယ်နော် breakfast နေနဲ့လဲစားလို့ရတယ်ကျမတို့အာ breakfast ကိုမှဒါဆိုကျမကြော်ထားရလေးပေါ့နော်အဆက်ကြော်ပေါ့နော်အဆက်ထမင်းကြော်လေးနဲ့စားမလားအမ်ဒါဆိုလို့ရှိရင်ကျမစီထမင်းလေးနဲ့ပဲအဖုတ်ကလေးနဲ့စားမလားပေါ့နော်အစားလို့ရပါတယ်ဒီမှာဒါအမတို့မစားကြရင်တော့ဟန်တချို့စီမှာပေါ့စားလို့ရနော်ဟတ်တော့ဟမ်လောမကောလာအောင်လေဒါကြော်ပါရနော်အားကြောင်းပါခင်ဗျာအသားမြောင်းပြောင်းပြီဟုတ်လို့အသားမြောင်းလေလက်ရည်ဒီပိုင်းမကိုင်းရှုပ်တယ်အသားမှွေးနေရပဲအိုးခင်ဗျာကြည့်ပါဦးလက်ဆက်ဆက်ဟယ်လိုနော်တော့ကြောင်းကြီးရယ်ဟွအသားအမြောင်းကိုကြည့်တစိမပြည့်ရဆရာမရှိအရွတ်တွေအရွက်တွေအရွတ်တွေအကြောတွေဘာမှမပါဘူးနော်တန့်ပြတ်ပြီးလက်စွီသားအဲကျမလက်စွီသားလက်စွီမပေါက်ခိုင်းတော့ပေါင်းတော့ကျမလက်စွီပဲတည့်ရလက်စွီစားပါအစ်ညံ့တယ်ဗျအဲ့လိုပြောတယ်နော်ဒီမှာလုံးဝအသားကောင်းအသားရှယ်ပေါ့နော်ရှယ်ရှယ်ရှယ်စပယ်ရှယ်ဘီဘီရိုက်မီသားနော်မှွေးနေရပဲဒါဆိုငါကြက်တိုက်ထားတာထင်တယ်မှွေးနေရပဲစမုတ်လောက်ထားတာထင်တယ်ဟာကြက်တိုက်ထားတာကအစိမ့်ပါမှွေးနေရပဲခဏတော့ခဏထားအစိမ့်နော်ခုနကတော့ခုနထောင်ကအစိမ့်ပါเนาะစက်တိုက်ထားတာပါသူအချောက်လဲရရသမီးเนาะဟိုကเนาะနေလဲချောက်လဲပြောပြတချို့ customer တွေကကြတော့ဟိုထားပါတော့စက်တိုက်လိုချင်တာကိုစက်တာစက်တာချောက်ဆိုပြီးမှလိုက်တဲ့ခါကြတော့အဲအချောက်ပဲပို့မိရချောက်ကြတယ်ကျမကဟိုဘယ်မှာပြောသူလိုမျိုးဟိုစက်တိုက်ထားလို့ရှင်မှွေးတဲ့ဟာမျိုးလိုချင်တာဆိုအဲ့လိုပြောပြီးเนาะတခါလဲပြောပြီးเนาะအခါပေါ့မားပို့ခါကြအားနာလို့ဒါလေးကကြစက်သားလေးကိုစက်တိုက်ထားတာလေးပါရှင်เนาะအသားမြောင်းပါလေအရစ်တွေအယိုးတွေအကြောပါလေအမစားဘူးလားဖះသူတကယ်အမဒါလေတစ္ဆာဆိုပြောရရယ်နော်ဘီဘီစားရဆိုရင်ဒါကြာဘီဘီဒါဆိုညီမလေးချက်အပညာနှိမ့်နေချင်းလေပြောချင်တာကလေဒါဟိုလေဘာကြောင့်လဲတခါမှလေသူ့မှလေဟိုပယ်စရာလေအရစ်တွေအကြောတွေမပအောင်ကောက်ထုတ်ထားတယ်ညီမလေးနော်အသားကောင်းကနော်အသားမြောင်းအကောင်းမထည့်ထားပြီးရတိလားအဲ့ဒါကြောင့်မို့လဲ तू ကဟိုစားကောင်းတော့လေနော်ဈေးကသူ့မှလည်းသူကရှိတာပေါ့တန့်ပြန့်လှစားကောင်းနော်အဲ့တော့ဒီမှလေ तू ကလုံးဝလေမပီးပြမယ်အသားမြောင်းကြီးပဲနော်ဒီမှာခုလိုမျိုးအယူတွေပါလေအဲ့လိုမများဘူးကွာတိလားဟိုကျမအမှန်တမ်းပြောဆိုကျမလည်းအစီကြောလေးရွလေးနည်းနည်းကြိုက်သေးတယ်ကျမအမကြိုက်တာပြောတာဒါပေမဲ့ဒီမှာအသားတွေပဲများတယ်နော်အသားမြောင်းတွေပဲများတယ်ဒီမှာကြည့်ကြည့်ရနေတိပါဒါဆိုရင်မှွေးလို့လက်နဲ့အောင်ကင်ရနော်မှွေးလို့မှွေးလို့တကယ်မှွေးကျမမှွေးတယ်ဟာတကယ်တကယ်အော်ဆိုတော့မီးဖုတ်ထားတော့လေအဲ့လိုအင်းဖုတ်နံလေးနဲ့အရန်ကောင်းအိုးစသားတန်လေးနော်အရန်ကောင်းဒါလေးကစသားဆိုတာပေါ့နော်မီးမြိုက်မီးမီးမိုက်မီးဖရိုက်လားဘယ်လိုပြောပြောမတတ်မီးမိုက်ထားတာပေါ့နော်မီးညက်တိုက်ထားတာပေါ့ဒါဒါထိုင်နေသမီးလားမိုက်တာလားအဲ့ရဟုတ်ပါနော်နိုင်ငံသားဒါ90တာလား90တော့လည်းအများကြီးပဲအများကြီးပဲဟုတ်ကဲ့စားပါလေညာကျန်နေစားပါလေအကြိုက်စားပါတများတမျောက်စားရင်လူမြတ်နဲ့တစ်ခွက်စားရတယ်နော်စိတ်သားနေလဲနှစ်ပိတ်တာစိတ်သားဖုတ်တစ်ပိတ်တာဟုတ်ကဲ့မဆုဘူးလေမမဟုတ်ကဲ့မမညီမလေးလာမတဲလေးစီပီလာပါတော့စီပီလာပြီနော်ချစ်ကလေးဒီမှာကဲဘယ်စားကလဲပြောပါဝေးမရှိဝေးဘယ်စားကလဲပြောပါဝေးညီမရှိဝေးဆိုင်တယ်နော်ဆိုင်တယ်နော်ခလိုက်တယ်နော်အာဒါလေးယူဒါလေးရကြတော့ဒါက90တားထုတ်ကိုအများကြီးနော်90တားဟောတော့ရှိမယ်အများကြီးပဲတော့အသားဒါနိုင်ငံသားလည်းကုန်ပို့တယ်90တားဆိုအကျော်ထည့်ပေးထားတယ်နော်အကျော်ထည့်ပေးထားရယ်နော်တဲ့90တားကျော်ဒါကဟိုက3000ကျော်ပဲကြာမယ်ရှင်လေ90တားကိုတန်တာဟောကောင်းသား9000ပဲကြမယ်။အော်တန်နေကွယ်။တန်နေတန်နေတန်နေ။ဒါအများ3000ကျော်ပဲကြမယ်။တဲလေးတို့တကယ်ကိုတန်နေ။ဘာလို့ဆိုလဲဒီမှာ။အော်ကြီးခလာတော့ကောင်းတန်တာပေါ့။ဒီဥစ္စာကိုနော်။ဒီမှာအသားမြောင်းနေပြီပဲ။ဒါဆိုလို့ရှင်နိုင်ငံသားပို့မယ်။နော်။နိုင်ငံသားပို့မယ်အထုပ်ပေါ့နော်။လေးစုပ်ဆက်နေ။ဒါဆိုလို့ရှင်တဲလေးတို့ရေကြက်တရားထည့်ရလို့ရှင်2-3လကောင်းကောင်းစားလို့ရတယ်။ဟာစားပါလိမ့်။
ติล่ะเนาะท้ายหมดปุ๊บไปเลยตัวนี้ปุ๊บไปเลยเนาะที่มาอัตตาเนาะถ้าลิซซ่าเนี่ยลิซซ่าเนี่ยสุดท้ายสุดเลยเนาะถ้าเช็คก่อนเช็คก่อนพ่อพี่ตาพ่อพี่ตาเห็นไหมพ่อพี่ตาพ่อพี่ตาพ่อตาเนาะตาเนี่ยพ่อตาพ่อตาจะคุ้มมีพ่อพี่ตาอ๋อซาตามีพ่อแต่ไม่ตายยาชินเนี่ย N S D H U A I แต่เรื่องเขาแก่ยายมีพ่อก้าจ้าเหรอตัวตะเต้ยเลี้ยดาวเนี่ยเลี้ยดาวตะเต้ยเลี้ยดาวเนี่ยเลี้ยดาวถ้างาแต่ถ้าทุกคนเลยถ้างาแต่ละเส้นเลี้ยงมาเลยเส้นตาเหรอเฮ้ยเส้นตาไงปุ๊บไปแต่เรื่องปุ๊บไปแท้แท้ยาวปุ๊บไปแต่เนาะที่มาถ้าก้าหัวยาวลิบลาลิลิหัวเราตัวจังตะไดเลี้ยงเราเลยเลี้ยงเราสุดแล้วมาใส่ตัวหัวเราตัวต้องเล่าไปชอบเฮ้ยต้องเล่าจะไปจ้ะใส่ตาต้องเล่าอเมียอีเบ้กวยอเมียอีเบ้ถ้าสตาร์เสร็จซ่ามาเนาะอเมียแค่ไหนเนาะยิ่งมาเป็นพี่อเมียแค่ไหนเนาะแต่เรื่องแม่ตาของเราเรื่องมาซาวเรื่องตัวเจ้านายยาวเนี่ยเพื่อเด็ดๆลงว่าอเมียตาว่าตาลงว่ามาซาบ้าใส่ตาสตาร์ไปซาบ้าเลยเนาะโกโก้ไรเล่โอ้ว่าตาเมียตาซาเอ็ดก็พูดเลยเปล่าอตาดิอเมียตาพี่นี่มาพาเราจะเจ้าเดี๋ยวเลยเนาะเจ้าตัวเจ้านายยาวเนี่ยจะมาตัดท้ายอเมียตาพี่อเมียตาสูตรจะมาซามีอยู่ดูสิมาช่วยอะไรเนเน่โอ้เนเน่เลยโอ้บอเนาะพูดเลยเปล่ามันใต้ไข่ตายยาชีพพระเจ้าเป็นน้อยเนี่ยอเมียตาสูตรจะมาอุ้งมาเปล่าจะมาอเมียตามาซาอะไรจะน่าใส่เพื่อนเนี่ยมาซาอะไรสิจะมาตัดอเมียตาซาจะลูกท้าอะไรเนาะพี่เอาซาลูกสิจะมาจะซาสูตรหาเราก็เปล่าจะน่าเมตาอะไรบ่เนาะถ้าไม่ติดลูกจะมาซาไม่ติดลูกสว่าโอ้บริวารมาเลยจะมาเล่นจริงเหรอตรงนี้บ่เนาะเปล่าจะน่าถ้าจะมาติดเนี่ยสัตว์ที่ตาสัตว์ตาเส้นมือจะมาซาซาเย่ซาบ่เนาะพอเดจะมาซาอะไรเนาะอ๋อเปล่าจะน่าก็จะมาตัดเด็กลูกที่อเมตาอีโอซามีแบบส่วนจะมาเลยพี่อาสูตรท่าพี่เด็ดจะซาสูตรท่าพี่เด็ดจะมาเลยเล็ดได้ดีบ่เข้าใจไหมล่ะจะมาเย็นนะออร่าเราไม่ขั้นไหนออร่าเลยเย็นยาลงเปียกๆหมดจะคลายเนื้อสัตว์เปียกๆแต่เนาะเออช่วยอเมตาเนี่ยอเมตาลงว่ามาซาบ่อเมตาลงว่ามายาวบ่จะมาดิอเมตาลงว่ามาใจบ่จะมาดิไม่ใจอ่ะสัตว์จะมาอะยังน้องอ่ะใจบ่ใช่มั้ยอเมตาคุณมาซาอ่ะใจอ่ะพี่เนาะจะมาของเราชื่อพี่ตอนนี้เราชื่อพี่ใช่มั้ยถ้าสัตว์ตาสิสิเนาะจะมาสัตว์สิไปซาเลยสอเนาะสัตว์สิสัตว์ตาได้สิตาใส่สิกะสัตว์ตาลําเมินเนี่ยฮะไม่รู้อันนี้ช่วยสัตว์ตาซาเลยซีเรียสสิตาหวยซาเลยเออสัตว์เนี่ยสิเนี่ยใส่สิกะยังสัตว์เลยหึกองเจอายเหมี่ยวเนาะแต่เลยเนาะเนาะโอเค US ปุ๊บไปเลย US ปุ๊บไปเลยရှင်ဟုတ် US ปุ๊บไปပါတယ်မောင်လေးစိုးထက်ကိုသားကဲ page ကိုတောင်းမေးပြီเนาะကိုသားကဲတစ်ချင်ရေးထားရှင်ဝဲချင်ပါတယ်โอเคကိုသားကဲကလေးဖေးလောဆယ်ကလေးရှင်းနေထွက်လာလဲပဲ baby ရှက်ရှက်ဒီပါ daddy ရှက်ရှက်ရှက်သူသမီးဖွင့်နေဟာ तू နားဆွဲနေဟာဆိုတော့ဟုတ်ကဲ့အကိုကြီးကျေးဇူးပါကိုသားကံကိုခလုတ်အားပေးတင်တာမောင်လေးစိုးထက်အကိုစိုးထက်ဟုတ်ကဲ့နော်โอเคဒါက25ချက်သားထုတ်เนาะအများကြီးပဲဒါစက်သားဖောက်ထားတာပါဒါဆိုရင်3000ချော်ပဲကြာမယ်ရန်တန်တယ်တရုတ်ပြည်ပို့ပြီလားနော်တရုတ်ပြည်ကနည်းနည်းပို့ရခက်တယ်เนาะဟိုတရုတ်ပြည်ကပို့ရခက်တယ်တဲလေးရဲ့နောက်ဆိုနည်းနည်းလမ်းကောင်းကလေဟိုဟောဖြစ်တယ်လမ်းကြောင်းမကောင်းလို့เนาะပို့ရနည်းနည်းခက်ခဲလို့ไอ้นาเนี่ยนี้เนี่ยเยมาไรเงี้ยแป๊ดตัวนี้ส่วนเนาะก้าวยောက်ရှင်အဆင်ပြေပို့ပေးတယ်เนาะအဲ့လိုမျိုးလုပ်ပေးရเนาะဒါကစသား6ဖုတ်ထားတာလေးကိုအဲ့ရောက်ပြီးစီလေးဆန်းဆိုင်အောင်မယ်เนาะစီလေးဆန်းဆိုင်အောင်မယ်เนาะဒါတော့ဒီမှာလေးဒါဟိုဟာစသား6ဒါ6ပဲလားဟာ6ဟုတ်တယ်เนาะနေလန်း6ဒါနေလန်း6အကြမ်းခံတော့เนาะနေလန်း6နိုင်ငံခြားလို့ဆိုနေလန်း6ကိုခံဖို့ကောင်းမှထင်တယ်เนาะเนาะအဲ့လိုမျိုးရှိရเนาะเนาะမြို့ရင်းသမားတွေကကြတော့ကြက်တိုက်ထားတာလေးဝယ်ပါနိုင်ငံခြားဆိုလို့ရှိရင်စသား6နေလန်း6လေးယူနော်နေလန်း6ယူနေလန်း6ကိုအကြိုက်ခံတယ်နေလန်း6အကြိုက်ခံတယ်နေလန်းကဒါ90တာခံတယ်ဒါ90တာပဲလားဟုတ်တယ်နော်ဒါ90တာလားဟုတ်အစိုက်တာပဲဒါစိတ်တာ90တာပါ90တာ90တာအေးဟဲ့တော့အေးလာဒါကြောင့်ဒီမှာဒါနော်ဒါတော့90တာချစ်ချစ်လေးလေးနဲ့ထထထိုင်းလောက်ထားပြီဂျပန်အင်ရောက်ပို့တယ်အာလောကစီဝါတုကစီကစီနော်နော်နှစ်ပတ်ပဲကြာတယ်มาตากุสุวาหาแล้วไม่ติดมาตากุสุวาพาไปว่ะล่ะดาเลียหัวอะไรซะตาหัวไอ้ยางวาหลุเลยဆိုလို့ဆိုတော့ซะตามีกินเลยซะบ่เนาะมีไตเลยซะโหเนเนดาพี่ไอ้บ่เนတို့เนแท้กูหัวบ่နိုင်ငံခြားပြပသမားရေဆိုတော့ซะตาနေလန်းလေးอยู่เนาะซะตาနေလန်းလေးจ้ะတော့จ๋าๆလေးခံတယ်เนาะซะตาနေလန်းလေးอยู่ပါเนาะดาเลဆိုဖုတ်ထားတာလေးဖုတ်ထားလေးစီလေးဆန်းซะဇုံးလေးပိုင်းနဲ့ရှုပ်တယ်เนาะဒီမှာဇုံးနဲ့ซားနေနေမှာလုံးဝမငန်းဘူးတော့မလေးချိုးရတယ်မလေးမငန်းအားအားပြောကြတာအဓိကစသားတွေကချိုးနေတာပဲဟာနေချိုးလို့ပဲအင်းအင်းကောင်တိမိနာဟမ်ထိုင်းလက်ပို့ရထိုင်းလက်ပို့ရစ
ซาตาซาตาซาตามีเกมอไซน์ดิอไซน์ซะไอ้บ่อไซน์บ่เนาะตะไบดา9000เนี่ยมา9000ตะไบดาอยู่ยางกอด้วยไอ้อ่ะยางกูฉิงยาเดลิฟรีชาท่าจ่าတော့ตะไบดาโหเฮ้ยเอาสออายไปแม่တော့50ตาโหสอแม่เนสนเนาะเว้ยบ่ยางว่าปี้ดิปี้บ้าปี้ดิปี้บ้าบักหลูเลยสอเนาะตะไบดาสนเนาะซ้าบาเลยปู่ก้องเนี่ยอายตะคาเลยเว้ยหาบ่เนาะตะไต7000เนี่ย4000อะพ่อสุรุษิตะไต4000เนี่ย4000อะไรเมียวไม่หยอกว่ะเอ้ยเฮ็ดเด้ออ่ะอะล่ะเลยงาตังก้องโหลเอาหลอกดิตัดเนี่ยไม่อยากอู้เฉยบรูมาไม่อยากป่วยขึ้นนี่น่ะไม่อยากไอ้เฉยอ่ะอู้เฉยอ่ะเอาหลอกพอดิไม่แย่ไม่แย่ดาแม้อืมถ้าพี่ว่าพี่ว่าจะลาจริงมาไล่ไล่ไปเลยอ่ะมันจะลาพี่พี่ลาจะชอบไล่ชอบลาจริงอืมอะเจ้าหมดอ่ะที่ทําเป็นยังไงโตก็หมดแล้วแม่นี่ญาติหมดอาม่าชื่อว่าอกงอกงอายดีดีดีเชนะดีกาลาเนี่ยเข้าช้าเลยแล้วผู้บีเลี้ยงจ้ะอาม่าจังคือยินไลค์ดีอ่ะเราแชร์ไลค์เอ้ไม่อยากนี่เพิ่นได้50ยังไงกันกองไม่อยากเอาไปเอาอ่ะเอาอีกทีเลยอ่ะพอได้อ่ะจี้ดิไอ้นี่ดิไม่ช่วยหรอกอ่ะဟုတ်ဘူးဟုတ်တယ်အသားရရှည်ပဲဟုတ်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 ว่าบ่ตะท่องตะท่องโหตะไต่แม่ท่องทําไมอะกูกระทิงไม่กล่าวเนาะอะกูว่าสิเนี่ยท่อง120ดาวอะหลูสิเลยอืมตะไต่ดาวไม่อยากจ่อนี่เฮ้ยจะมาเย็นเนี่ยงามาไอ้ซ้าเปียนเย็นมากเลยใช้หมดเบยน่ะเค้ายังยากเว้ยลัคกี้ก้องเนี่ยเฮ้ยกูกระทิงยากเนี่ยเชิญเว้ยทีนี้พอတော့นี่เนี่ยนักเพียงอ่ะจม้าไปคุณนะก็เลยมีเลยล่ะตะชั้นตาไล่ตามีเลยมีล่ะมั้ยล่ะไม่ชั้นด้วยอ่ะเลยไอ้ซีวีลาไปมาทําไมเนี่ยเนาะฮันนี่โชว์เพจน่ะแหละซีวีลาไปเนาะซีวีลาไปมาก็เอาเลยก็เปียงกระเลงเจ๊ดิสิอ่ะจะเปียงให้มั้ยเออแล้วฮันนี่โชว์เพจอ่ะเสร็จไปแล้วไม่เข้าปุ๊เนาะมาแล้วก็ฮันนี่โชว์สแลปเพจก็นี่แหละลงๆเลยเนาะซีวีลาไปมาอืมမမရက်နေရှိစာရှိစာကောင်းမှုရှိလားတဲ့။ကောင်းရပြပေးပါမယ်လို့။ကောင်းဝင်တော်တော်လှရင်တော့အများကြီးပဲ။ဟိုရက်ကျန်ရအောင်ပြတော့မှတ်ပြပါတော့။တော်တော်ကလည်း။ခဏလေးစိတ်ထားဝါတော့လေချရတယ်။ဟုတ်တယ်ဟုတ်တယ်။ကောင်းရကောင်းရချာတော့စက်ဟုတ်တယ်။ကောင်းဝင်ရွေးရှိရမ်းစိတ်ရ။ตัวหาเลยมาเออก็ถูกอ่ะใส่จริงๆเลยไอ้ใส่ก็ใช่ไม่รู้ว่าจะไปได้อ่ะมั้ยแหละแต่เลยฮันนี่โชว์เพจโชว์ลาไปเนาะซ้ําโต๊ะพวกด้วยตาซ้าก้องนี่ริโอแชร์ริงเบจินဖြစ်ပါတယ်ရိတ်ခါလေးริโอกွယ်เนาะဒီမှာซ้าတော့ก้องก้องนี่ยาวฉะไปอ่ะแล้วกูอ่ะปีติဖြစ်တယ်กูโปรเซสนี่กูคัสเตอร์มาเนี่ยขอจ่ายกูริโอพี่เอဟုတ်ပါတော့ကိုလိုဝသားမသားမစားဘူးလေနော်ဘာသားစားမှမသိဘူးမှာအသားကောင်းမှုအသားစစ်မှုဆိုရတယ်မလွယ်ဘူးလေနော်ကက်ကလာမှာလေနော်အဲ့တော့ဒီမှာအခုဒါညီမလေးရှိရနေပြီးတော့ကိုယ်တိုင်ဝယ်စားတာကောင်းလို့ခုလိုမျိုး sharing ပေးရပါနော်ရန်ကောရန်ကောสิงคโปร์มาเลเซียไทย US ญี่ปุ่นอกงปุ๊บไปเนาะอินโดนีเซียปุ๊บเลยอ่ะมั้ยอินโดนีเซียป่ะได้อ่ะอินโดอ่ะปุ๊บเลยอ่ะจมจ่ายไม่ได้อ่ะสว่าจี้อ่ะซ้าเนี่ยไม่จ่ายห่าซ้าไม่ได้ไม่ซ้าเตะเลยต่อไล่ต่อไม่ได้ไม่ละข่มจิไม่ซ้าจิเนาะใช่ล่ะลาดิเฮ้ยเฮ้ยชักกูจ้ะเฮ้ยสอใครจะจ๋าตะตามีใหญ่ทาดิม้วยเนี่ยเว้ยม้วยเนี่ยเว้ยฮะสักเส้นนี่แลมาสักนี่แลเนาะลาดิอ่ะมีผุบเนาะ
งาเสร็จแล้วสามีอ๋อเสร็จแล้วสามีงาเสร็จแล้วทั้งไปด่าทั้งไปด่ายังเรียบเลยเลยแล้วมันตัวเข้าฉันที่อาต้าของงาไม่เนี่ยต่อป้าไม่เนี่ยไปโอ้ตาตาเมียไม่เนี่ยไปจ้าไม่รู้อันนี้อะไรใจเดียวจ้าไม่เลยจ้าใจอยู่แล้วไม่เนี่ยไปอาต้าเมียหรือยายเนาะที่มาตามยาวมีอะไรไปเช่ามาละจอมาละพ่อมาละไม่ขอเจียวแล้วไม่ขอเจียวสามีขอเจียวมาละดิฮ่าสามีสามีโอ้จีไม่จีสงอยู่กับใครเนี่ยคลีอะคลีหรือว่าใครชิมาชิมาแล้วอะไรแบบนั้นอะไรเดี๋ยวเป็นแบบนั้นคลีซีไลต์แต่มีอ๋อฮ่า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 เนี่ยสาดักกับข้าสาดด้วยเลยเนาะเนี่ยเลยดูว่าเดี๋ยวพ่อไปเดี๋ยวมาโอ้ตัวนั้นเนี่ยมันเปลี่ยนไปเลยตะล้ามเนี่ยไม่ขอไม่ขอไม่ขอหาไม่ขอไม่จริงไม่จริงฮะมาสับหัวได้เลยยาตาอุตะยาหัวอันนี้กูยาตาคันซ่าอะไรดีอ่ะชักคันอะไรอยู่เออไปลงภาษาเลยมาสู้ฮันนี่ชอบเปิดไฟลาบินอ๋อเตลี่อิมโมลีล่ะมาสู้เปิดมาข้าจ้าอย่างนี้ก็เลยจะเดินเนี่ยชิดเดือดเนาะไม่ใช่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 โซนอะไรจีมาแต่ไม่โซนอะไรก็โลกกันแล้วพี่มาบอกไม่เล่นอะไรจีมาอืมทับีเรียนเลยเฮ้แต่สับสับวิวจีซาลาจีสับสับวิวเบียร์ทุ่มเบียร์ซ้ำอ่ะเบียร์ซ้ำมาตัวละสับสับวิวซาอันนี้ยาตาแคมวิวเลยฮัตโต้ไม่จีเฮ้ซาบ่าวหนูจีเลยแต่ไม่จีหลังมาจีหนูเลยจีเลยซาบ่าวหนูซาบ่าวซาบะซาบะช่วยนั่นเนี่ยเกิดสถานะซาบะซาบะซาตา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 เดี๋ยวมีโอเชโลซาตามีพ่อตัวเบ็ดตาเนี่ยสามารถจองงานได้ได้อยู่แล้วพี่น้องเนี่ยโอเคแต่เลย H and S D H U เอ้ยจะซื้อยาอีกจะมาเลยสิแต่เลี้ยวมีตาดูเลยจะมาฉันตาบาสิสิไปเลยยาอีกจะไปสิซื้อมาเด็กแค่ก้องเลยแต่เลี้ยน้องเด็กแค่เด็กแค่เดี๋ยวเชียร์จนได้ไปเลยกูมาเลยกูจะมาเลยน้องกูเตะเลยเสียชะเดี๋ยวเชียร์จนได้ไปเลยวันนี้สบายก้องหน้าเลยเชียร์หนึ่งปีละบาทสิอันนี้เดี๋ยวเชียร์จะตีเลยโอ้มองหน้าดูสิไม่ตีเลยถ้าตัวเราไม่หน้าเชียร์หน้าดูสิเลยเชียร์หน้าดูเลยจะกูไปเชียร์สักเลยก้องหน้ามาเลยไปจริงเลยอ่ะจ้าวเช็ดตาดูดอกโอ้โหลบไปเช็ดตาดูดอกโอ้ก้าวหน้าลีเหนียวไปเลยท่าเบ้อะไรเยอะเชี่ยเลยแม่กูเช็ดแต่อามาลีเนี่ยมาเลยจ้ากูเชี่ยเลยเลยอ่ะสอโอ้เช็ดตาดูดอกจ้าคุยไม่รู้จริงเลยเนาะเฮ้ยง้าวเช็ดตาเบ้เบบี้เช็ดตาเบ้เช็ดตาคุยอยู่ไปแล้วมาก้าวจ้าวไปแล้วมาไม่รู้อ่ะจ้าเบบี้เลยไปพี่อามาลีได้แค่เดียวจ้าเลยมามาคุยรู้เช็ดตาไหนนะบ่เขาทำละใช่เนี่ยสุราอะไรก็ท่าทางมาบุนี่ทำไหมยามีฮัตเดชเบบี้สุรุษเบบี้เราได้ใครเบบี้เราเน่าเชี่ยเนี่ยเบบี้เบสิเลยพาจ้าคุยยัดติงไหนน่ะเลยจ้าเบบี้เนาะแม่กันเนี่ยอยากช่วยเด็กๆมาปริตากะชิบิดาแล้วก็โก้บริยาไปอาเปบิดาเลยเนาะอะไรมิวเอ้อแล้วเชียร์โจแนวมีเรื่องโจซ่าเลยเชียร์โจแนวรู้โก้โก้โก้บริยาไหมตั้งแต่ชิชินเนี่ยโก้ปริตาโก้กาสตามามาแม่เลี้ยงเนี่ยยัดดีเลยเนาะโก้ยังแม่บริยาเลยโอ้บริยาเลยพิซซี่ทุกคู่โก้ก้าวมาพิซซี่ทุกคู่แม่กันมากกว่าเลยรู้กันแม่เปี้ยเนาะอ๋อเดี๋ยวเราเดี๋ยวปุ่มปี้สักกันไหมเนาะเอ้ยน้าจ้าลูซี่เฮ้เอ้ยยาเราดิสับเออตัวอะไรตัวอะไรตัวอะไรตัววิลเลียนซาเลยซาไหมเอ้ยอีพิวเนาะพ่อโมเอ้ยก็บุรุษทุเรศเนาะอันนี้ชื่ออะไรก็ว่าเฮชเชอร์เลยก็บุรุษเฮชเชอร์กว่าก็ยังกูซากว่ามันติดกูรู้แล้วมันติดใครมันไม่ดื่มเนาะจะหาอะไรบ้างโอเคจีซูนอนเตลี่นอนเด็กแค่ก้าวหน้าลีบขึ้นหน้าเบี้ยตัวเลยบ่วิวที่อาจจะนั่นมาบ้างกูว่าเลยก้าวหน้าลีกูว่าเลยซ่าเลยกูมาซ่าไม่ได้หรือการย่าบีอ่ะหนอหมูย่าบีอ่ะจีสเก่งเกล้าเอสเก่งกูเด็กแค่ลูกกูไม่น่าเด็กแค่ก้าวหนูก็เบี้ยบีอ่ะนั่นก็หนีโซ่ละกูโซ่เลยเด็กแค่แม่เนี่ยกูเล่าเรื่องอยากพูดเด็ดกูจะมาเลยกูมาอยู่จะฆ่าได้ไหมแล้วก็มาไปอยากทำให้เป็นสุดท้ายเลิกเดี๋ยวบอกอะไรแบบกูเล่าได้อยากกูซ่าแหละกูก้าวหน้าเลยแบบกูเล่าได้เนาะแต่ยังก้าวซาบ่าวสิจะบอกยังจะยังไงอ่ะ
ဖင်းနဲ့ကိုဆက်ပြီးတော့စာအမအမနားလိုက်လို့မသိဘူး။အင်းအင်း။အမဒီရောက်ခေါ်နှုတ်ဆက်မယ်လို့။အင်း။ဟုတ်အင်းကြီးကဟမ်မနေ့ပိုင်းကျလို့ရှိရင်ဆွေချမလေးနဲ့စက်ဖုန်လေးနဲ့စားမလား။နော်။အင်းဆွေချမလေးနဲ့စားမလား။ကောင်းမောင်းစားစား။ညနေနဲ့ကြောက်ရှင်လေ။ဒီကြော်ဟာနဲ့ထမင်းနဲ့စားလိုက်ရရဲ့။မနေ့ပိုင်းဘေးဖက်ထမင်းကြော်နဲ့စားလိုက်ရရဲ့။ဟင်းချက်ထားတာလေးကြောက်ဒီမှာထားလေး။ထင်ချက်ဟာသာမလာရရယ်เนาะဝိရာမလာနေရယ်อืมဝိရာစလို့စစ်ဒီမှာတက်တက်ကလေးပါ9000နဲ့9000ထားအစိုက်သား50တာဝယ်လို့ရတပိတ်တာဆိုလို့စစ်ဒီမှာဒယ်လီဖရီးနဲ့ရန်ကုန်မြို့အတွင်းကိုကို့ပေးတယ်တပိတ်တာဝယ်ကတ်ဆမ်ပါဆလာကြောင့်မီတက်မီညိုက်เนาะထုတ်ထားတာကကြတော့ဒါ50တာထုတ်เนาะအစိုက်သားထုတ်ပါအစိုက်သားအစိုက်သားထုတ်ပါဒါလေးကကြတော့အစိုက်သားထုတ်အာဖုတ်ထားတာလေးကိုစီစားဆိုင်အောင်ပဲရှင်းเนาะအလုံးမလျှောက်တော့ဘူးပေါ့ဒါကကြအစိုက်သားထုတ်ကဟိုတပိတ်တာဆိုလို့ရှင်းเนาะတပိင်းနဲ့မှ4000နဲ့4000เนาะဒီအစိုက်သားထုတ်ဆိုလို့ရှင်းဒါ3000ကျော်ပဲကြမှာဒီမှာလေးเนาะ3600ပဲကြမှာအများကြီးပါမှာเนาะစက်သားစစ်စစ်ပါစိတ်မကူပါနဲ့ညီမတို့အိမ်မှာလည်းအမေသားတော့တမစားရအတွက်စက်သားစစ်စစ်ကိုစားပြပြီးတော့ကိုကိုတိုင်းပဲလိုက်လိမ်မင်းဖြစ်ပါတယ်ပေါ့သားမေသားမစားဘူးတော့အသားကောင်းကောင်းစားခြင်းစက်သားချက်စစ်စစ်ကိုစားပါရှင်းเนาะစက်သားလေးပါเนาะအဲ့ဒါလေးပါအဲ့ဒါလေးရှိမယ်ပြီးလို့ရှင်းညီမတို့နေလာเนาะအာဒါကြောင့်ကျွန်တော်ဒီဒီဟာလေးဒီထုတ်တွေကနိုင်ငံခြားတွေသွားပြပသွားထုတ်တယ်နီဒလန်စစ်သား6ပေါ့เนาะဒါကအစိမ်းကတပိတ်တာကို9000နဲ့9000မှာ90သားအစိမ်းသားစာဝယ်ယူလို့ရတယ်တပိတ်တာယူမဲ့ကျမတို့ရဲ့ customer ရန်ကုန်မြို့လေးဆို delivery နဲ့ပို့ပေးပါတယ်ရှင်အမတို့เนาะဒါလေးကကျွန်တော်အစိမ်းသား90စာဝယ်လို့ရဒါဆိုလို့ရှင်နိုင်ငံခြားအမရဲ့ဆိုရေကတက်ထားလို့ရှင်2လ3လကောင်းကောင်းစားလို့ရတယ်เนาะကောင်းကောင်းဖုတ်မလားကျမညီမပြောသလိုဖုတ်စားလိုက်ရရဲ့ကြော်စားမလားအဲဆက်သားထောင်းစဖက်နဲ့ထောင်းစားလိုက်အရန်ကောင်းပါတယ်เนาะအဲလဲစားလို့ကောင်းတယ်ဟင်းချက်စားလိုက်ရတယ်ဟင်းတမဲအဖြစ်၎င်းအဲကျမတို့နှင်းကင်းတဲ့လက်ကြောက်ရှင်ရင်းလင်းကြတဲ့တောက်မယ်ဆိုလဲရတယ်ကျမတို့ဆွတ်ဂျူးလေးနဲ့ဝါလေးနဲ့ကျမတို့အမျိုးသမီးတွေပေါ့နော်အဲ့လိုစားလဲရတယ်အမျိုးသားတွေတော့ဘီယာလေးနဲ့ဝစ်စကီလေးနဲ့ကင့်မယ်အရမ်းမိုက်တယ်ကျမတို့ဆက်သားပါရှင်ကွာသားမစားအတိုက်သူတွေအမဲသားမစားတဲ့သူတွေကိုအထူးကောင်းမွန်တဲ့အသားမျိုးဖြစ်ပါတယ်ရှင်အားလည်းရှိရပေါ့နော်ဆက်သားလေးရကြအောင်စိတ်သားဆက်သားအားရှိရရှင်နော်တောင်တောင်ကော်တာရိုက်ပါဆိုရင်တော့မဝတ်နုံရက်ပြရပါအရင်ကဂျောကာတွေကလေနော်ဒါကြားမှုသိတယ်နည်းနည်းအကောင့်ကြည့်ရော်လေနော်ဒါကတော့ဘယ်လိုရောက်မလဲဒါကြီးကြတော့ဘာဖြစ်ဖြစ်โอ้อะไรမျိုးအားရှိရဆိုပါပဲသွားရှိရတိတ်ပြီးတော့အဲ့လိုမျိုးသူ့နဲ့ဆိုးကျိုးပါ냐တိတ်မကြောက်ဘောเนาะအဲ့လိုမျိုးရှိပါတယ်ဒါလေးနော်အဲ့တော့ဘယ်မှာဆိုလို့ရှိရင်ညီမပင်ထောက်ထားတဲ့ဟန်ချုပ် page ကိုလာပါအခုညီမတမီးနဲ့နှုတ်ဆက်မယ်နော်လာနှုတ်ဆက်လာတိတိလို့နှုတ်ဆက်လာနှုတ်ဆက်လာတက်တာလို့လိုက်တော့တက်တာကျေးဇူးတင်ပါတယ်ကျေးဇူးတင်ပါလားကျေးဇူးလာအဲ့လက်ချက်လိုက်ပြချက်လိုက်ပြနှုတ်ဆက်လာကျေးဇူးတင်ပါတယ်ကျေးဇူးတင်ပါတယ်နားပြလေးနေပါလေးတက်ပါလက်ပြတိတိလို့လောလောဟဲ့ချက်တော့တင်ပါတယ်အော်တပီချင်းအော်တူတင်ပါတယ်နော်ဟုတ်တယ်ဘီလီယံရဲ့တက်တာခလေးလေးရစလေအဲ့လိုမျိုးစားတာဆိုတော့လေအရလာရှိတော့လေခလေးတိုက်တယ်သူ့ဝသားမဲသားမကြွတော့အားလေးရှိအောင်လို့ခလေးကိုအသားဆက်တတ်တဲ့ချိန်မှာစကြွရစသားလေးရကြွဖြစ်တယ်အာသူ့ဝသားမဲသားတော့ဘယ်မကြွဘူးပေါ့နော်အားလေးရှိအောင်တော့ဒီအသားလေးရကြွရရှင်ဒါကလေအားလေးရှိရင်နည်းနည်းညံကောင်းတယ်အသားလေအားရှိရတာဆက်သားဆိုစိတ်သားဆိုတအားရှိတဲ့အလုံးတက်ပြီးတက်ပြီးမှာပါနော်အဲ့တော့ဟုတ်ကဲ့ရှင်မှိုင်မဲ့ customer လေးဘဘီကိုချစ်လို့ပဲဖြစ်ဖြစ်အဲဘလွဲဖြစ်ပါနော်ညွာလေးဟန်နီချိုရဲ့ page ကိုလာပြီးတော့အားပေးပါဝယ်လို့ရပါတယ်အသားကောင်းကောင်းစားချင်တဲ့မျိုးတက်ကိုမီရိုဟန်နီချို page ကနေပြီးတော့မှာဒီရိုခိုင်စာဖြစ်တဲ့ပန်လန်စာတွေကိုလည်းအဲဝယ်လို့ရပါတယ်အဲ့တော့ဟိုကျမလည်းဒါကိုကိုရိုင်စားတဲ့ item ဖြစ်တဲ့တက်ကိုအခုလိုမျိုးတော့ comment ပေးပြီးတော့မှာအာ order ပေါ့နော်ရောင်းပြခြင်းဖျက်ပြခြင်းဖြစ်ပါတယ်ရှင်ကျေးဇူးများကြီးတင်ပါတယ်တပါတတလုံးလုံးဘူးအမညာပြတတတလုံးလုံးတောက်ဆက်လိုက်တတဖရန်ကင်လိုက်ဖရန်ကင်လိုက်တိတိဖရန်ကင်မမီတာမမီမီတူတူအဲမမီရှာဘီလန်ရှာတူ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 ဘီလန်တတဖရန်ကင်ချစ်တယ်ချစ်တယ်တတတတတ်ပေ